ܐܠ ܡܪܝܐ ܘܨܠܐ ܩܕܡܗ. ܨܠܘܬܟ ܗܘܢ ܬܗܘܐ ܠܢ ܫܘܪܐ ܪܒܐ ܒܝܬ ܓܘܣܐ. ܨܠܘܬܟ ܬܗܘܐ ܙܝܢܐ ܟܣܝܐ، ܨܠܘܬܟ ܬܗܘܐ ܐܘܩܝܢܐ، ܨܠܘܬܟ ܬܗܘܐ ܣܝܦܐ ܥܠ ܐܝܕܝ، ܨܠܘܬܟ ܬܗܘܐ ܣܢܘܪܬܐ ܠܪܫܢ، ܨܠܘܬܟ ܬܗܘܐ ܣܟܪܐ، ܨܠܘܬܟ ܬܗܘܐ ܢܛܘܪܐ، ܨܠܘܬܟ ܬܗܘܐ ܠܢ ܦܪܡܬܐ ܪܥܘܬܐ، ܨܠܘܬܟ ܬܗܘܐ ܡܦܝܣܢܝܬܐ ܕܡܠܟܐ ܡܫܝܚܐ ܦܪܘܩܢ ܕܢܚܘܣܐ ܠܗ. ܘܥܕܬܐ ܝܠܕܬ ܕܥܕܬܐ ܘܝܠܕܐ ܒܓܘܢܐ ܕܢܛܪܘ ܡܢ ܢܟܝܢܐ ܘܣܩܘܠܐ ܕܐܟܠ ܩܪܨܐ ܡܪܘܕܐ. ܒܥܝ ܡܢܗ ܘܐܬܟܫܦ ܠܗ ܕܢܚܘܣܐ ܠܢ. ܡܪܝܡ ܒܬܘܠܬܐ ܩܕܝܫܬܐ، ܐܦܝܣܘܐ ܘܥܘܠܐ ܡܫܝܚܐ، ܢܥܒܕ ܪ̈ܚܡܐ ܥܠ ܥܠܡܐ ܕܐܟܝ ܕܓܘܣܐ ܒܨܠܘܬܗ. ܥܕܬܐ ܬܚܕܐ ܒܥܕܥܕܬܐ ܘܝܠܕܐ ܒܓܘܢܐ ܕܢܛܪܘܢ ܡܢ ܢܟܝܢܐ ܘܣܩܘܠܐ ܕܐܟܠ ܩܪܨܐ ܡܪܘܕܐ. ܒܕܪ ܝܗܒܠ ܘܝܫܒܬܐ، ܓܙܪ ܝܗܒܠ ܡܪܐ، ܘܝܘܚܢܢ ܟܪܘܙܐ، ܘܕܪܢܐ ܠܣܢܝܩܐ ܕܒܩܪܝ ܕܓܘܣܐ ܩܪܝܢ ܫܡܐ. ܕܩܪܝ ܗܘܠܗ ܚܘܠܡܢܐ، ܕܡܩܘܝ ܠܗ ܠܘܒܐ، ܥܕܬܐ ܕܒܝܫܐ ܫܩܝܩ ܠܗ، ܨܠܘܬܐ ܫܘܪܐ ܬܗܘܐ ܠܗ. ܐܩܝܡ ܥܠ ܫܘܥܪ ܓܠܝ، ܫܠܝܚܐ ܟܐܦܐ ܕܠܐ ܙܝܥܐ، ܒܢܘܒܢܝܐ ܕܠܐ ܡܫܬܪܐ، ܒܚܝܠܐ ܩܒܠ ܡܢ ܡܪܘܢ ܩܪܚܢܦܘܬܐ ܘܥܕܬܐ ܒܢܘ. ܘܬܠܡܝ̈ܕܐ ܕܫܪܪܐ ܘܫܚܠܠ ܥܒܪܐ ܘܕܒܢܝܢ، ܢܦܫܐ ܕܪܘܚܐ ܨܒܒܢܐ ܒܘ ܢܦܫܬܐ ܕܡܗܝܡܢ̈ܐ. ܠܡܪܝܐ ܘܐܬܚܝܠ. ܫܠܝܚ̈ܐ ܓܒܝ̈ܐ ܘܩܕܝܫ̈ܐ ܨܠܘܐ ܡܢ ܡܪܝܐ، ܕܗܘܐ ܫܝܢܐ ܒܒܪܝܬܐ ܡܫ ܠܗܘܢ ܩܪܒܐ ܘܬܚܬܘܫܐ. ܚܢܝܬܐ ܘܐܘܝܘܬܐ ܠܡܠܟܐ ܬܙܟܐ ܬܪܥܘܬܐ، ܠܐܪܒܥ ܦܢܝ̈ܬܐ ܕܥܠܡܐ ܫܝܢܐ ܪܒܐ ܘܫܠܡܐ. ܕܒܚ ܠܗ ܕܒܚܐ ܕܫܘܒܚܐ، ܦܓܪܗ ܘܢܦܫܗ ܙܗܝܐ، ܕܩܪܒ ܓܘܝܐ ܣܛܦܢܘܣ، ܕܚܙܐ ܠܡܪܗ ܕܒܚܝܪ ܘܩܕܡ ܕܝܢܐ ܕܢܓܕܝ. ܩܪܒ ܐܘܗ ܕܒܚܬܐ، ܦܓܪܗ ܠܡܘܬܐ ܕܪܓܘܡܝܐ، ܘܢܣܒ ܓܠܝܠܐ ܙܟܘܬܐ، ܘܗܘܐ ܒܘܟܪܐ ܣܗܕܘܬܐ. ܦܘܡܐ ܕܥܠܝܡ̈ܐ ܘܕܛܠܝ̈ܐ، ܠܟ ܬܫܒܘܚܬܐ ܦܪܘܩܢ، ܕܗܘܝܬ ܚܝܠܟ ܕܢܨܚ، ܓܒܪܐ ܕܬܠܬܐ ܕܬܡܘܪܬܐ، ܢܦܫܐ ܕܚܝܐ ܕܪܘܚ ܩܘܕܫܐ. ܡܕܪܫܐ ܕܝܘܕܘܪܘܣ ܠܐܬܘܪܘܣ ܢܨܝܚܐ، ܐܦ ܩܕܝܫܐ ܢܣܛܘܪܝܣ ܛܠܒ ܫܘܠܐ ܬܒܝܠܐ. ܐܡܐ ܕܒܢܝܐ ܟܕ ܚܕܝܐ، ܒܘܪܟܢ ܚܢܐ ܚܕܝܐ، ܐܝ ܬܫܒܝܚܬܐ ܘܩܕܝܫ، ܕܚܠܦ ܥܡܘܕܐ ܩܡ ܒܢܝܗ ܘܡܠܦܢ̈ܐ ܡܒܢܝܗ. ܟܠ ܕܪ ܢܣܚ ܝܘܠܦܢܘܢ، ܗܝܡܢܘܬܘܢ ܫܪܝܪ، ܕܟܣ ܡܠܟ̈ܐ ܘܠܐ ܐܣܩܝ ܡܢ ܕܘܩܐ ܡܕܒܝܫܘܬܘܢ. ܡܬܚܠܠܚ ܡܪܝܐ ܟܠܗܘܢ ܩܘܪܒܢ̈ܐ. ܐܘ ܡܬܚܠܠܚ ܡܓܘܢܐ ܒܫܡܝܐ ܩܘܪܒܢܐ، ܡܫܝܚܐ ܨܒܬ ܠܩܢܘܡܐ ܒܚܝܠܐ ܕܥܒܪܐ ܕܘܟܪܢܐ. ܦܪܡܕܐ ܝܥܩܘܒ ܒܟܘܪܐ ܕܡܪܢ ܒܝܪܥܡ ܠܗ، ܐܦܣ ܥܡܢ ܡܡܠܠܗ، ܫܘܒܚܐ ܪܒܐ ܪܚܡ ܥܠܝܗ. ܟܠ ܒܣܪ ܢܬܐ ܠܘܬܟ ܡܪ ܢܬܐ، ܟܠ ܒܣܪ ܫܒܩܢ ܚܘܒܢ ܚܘܠܝܐ، ܘܙܘܦܐ ܕܝܠܟ ܢܬܚܒܪܘܢ، ܦܓܪܐ ܕܚܛܝܬܐ ܟܕ ܡܬ. ܬܘܡܝܘܬܐ ܕܥܝܢܝ̈ ܡܘܒܠܐ، ܘܢܚ ܝܘܩܪܐ ܕܚܘܒܝ، ܣܒܒ ܚܣܐ ܡܢ ܡܬܐ ܓܘܪܬܐ ܕܢܒܝܐ ܚܣܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܒܠܡܢ ܕܡܫܝܚܐ ܟܠܢ ܓܘܣܢ. ܫܝܢܐ ܘܫܠܡܐ ܢܓܝܪܐ، ܪܘܚܐ ܕܩܘܕܫܐ ܐܫܟܚܢܐ. ܘܐܢܗܪ ܢܘܫܬܐ ܒܢܘܗܪܐ ܕܝܕܥܬܐ ܕܡܠܟܐ ܚܣܝܪܘܬܐ ܕܥܕܬܐ ܩܕܝܫܬܐ. ܕܚܠܬܐ ܘܥܬܝܕܬܐ ܢܫܡܫ ܚܕܡܐ ܟܠ ܝܘܡܐ ܕܚܝ̈ܐ ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܚܒܝ ܘܢܡܫܟ ܡܪܝܐ ܚܝܠܬܢܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܡܚܒܝ ܘܢܡܫܟ ܡܪܝܐ ܚܝܠܬܢܐ. ܣܓܕ ܢܘܫ ܘܕܪܚ ܠܓܕܪܐ ܕܡܪܝܐ. ܒܣܪ ܫܒܚ ܠܐܠܗܐ ܚܝܐ. ܐܗܐ ܣܦܪܐ ܐܝܟܐ ܕܠܐ ܒܝܬܐ ܘܫܘܦܢܝܢܐ ܚܢܐ. ܩܠܒܝ ܘܡܣܦܚ ܡܪܝܐ ܚܝܠܬܢܐ. ܡܠܟ ܘܐܠܗܐ ܛܘܒܝܗܘܢ ܠܕܥܡܪܝܢ ܒܒܝܬܟ. ܫܒܚܘ ܢܚ ܠܥܠܡ. ܛܘܒܐ ܠܒܪܢܫܐ ܕܐܢܬ ܡܨܝܢܗ. ܡܫܡܥ ܒܠܒܗ. ܘܗܪ ܒܡܚܕܐ ܘܚܕܐ ܘܥܒܕܘܗܝ ܒܝܬ ܡܥܡܪܐ. ܒܘܪܟܬܢ ܕܥܬܒ ܣܝܡ ܢܡܘܣܐ. ܢܙܠܘ ܡܢ ܚܝܠܐ ܠܚܝܠܐ. ܢܚܙܐ ܐܠܗܐ ܐܠܗܝܢ ܨܗܝܘܢ. ܡܪܝܐ ܐܠܗܐ ܚܝܠܬܢ ܫܡܥ ܨܠܘܬ. ܨܘܠ ܐܠܗܐ ܕܝܥܩܘܒ. ܘܚܙܝ ܐܢܬ ܐܠܗܐ ܡܨܝܢܐ. ܒܟܠ ܡܫܝܚܐ. ܡܛܠ ܛܒܘ ܚܕܝܘܡ ܕܝܪܚ ܡܢ ܐܠܗ. ܣܘܕ ܠܡܥܡܪ ܒܝܬܐ ܕܐܠܗܐ. ܛܒ ܡܢ ܕܠܡܥܡܪ ܒܡܫܢܐ ܕܪ̈ܫܝܐ. ܡܛܠ ܕܟܪ̈ܣܛܝܢܢ ܘܥܬܘܪܢ ܡܪܝܐ ܘܐܠܗܐ. ܪ̈ܚܡܐ ܘܐܝܩܪܐ ܢܬܠ ܡܪܝܐ. ܠܐ ܢܚܠܐ ܛܒܬܗ. ܡܢ ܐܝܠܝܢ ܕܡܠܚܝܢ ܬܡܝܡܘܬܐ. ܡܪܝܐ ܐܠܗܐ ܚܝܠܬܢܐ. ܛܘܒܐ ܠܒܪܢܫܐ ܕܡܣܒܪ ܒܟ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܠܡܐ ܥܡܢ. ܡܝܡܐ ܥܕܬܐ ܕܩܪܝܐ ܠܟ ܒܚܕܬܐ ܘܩܐ ܦܝܫܬܐ ܫܘܬܐ ܕܡܪܥܝܬܐ. ܢܚܫܐ ܒܬܪ ܡܪܘܬܐ ܫܡܠܐ ܨܝܕܝ ܫܘܕܐ ܕܠܘܬܐ. ܬܪܥܝ ܫܝܠܝ̈ܐ ܘܡܘܟܠܝ ܛܪܘܢܝ̈ܐ ܠܢܣܝܘܢܐ ܙܪܕܪ̈ܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܐܡܝܢ. ܫܒܚ ܐܘܪܫܠܡ ܠܡܪܝܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܐܘܪܫܠܡ ܠܡܪܝܐ، ܫܒܚ ܠܐܠܗܟ ܨܗܝܘܢ. ܡܛܠ ܕܫܢ ܡܘܟܠܐ ܬܪܥܝܟ ܘܐܪܝܟ ܠܘܢܝܟ ܒܓܘܝ. ܣܡ ܬܚܘܡܝܟ ܒܫܠܡܐ ܘܫܘܡܢܐ ܕܚܛܝ ܣܒܥܝ. ܫܓܪ ܡܢܬܝ ܥܠ ܐܪܥܐ ܘܓܪܬ ܦܬܓܡܝ. ܝܗܒܬ ܠܓܗܟ ܥܡܪܐ ܘܥܪܦܠܟ ܩܕܡܢ ܒܕܪ. ܪܡܝ ܓܠܝܕܐ ܩܦܬܝ ܘܕܡܝ ܐܪܥܝ ܡܢܗ ܡܫܟܚ ܠܡܩܕ. ܡܫܕܪ ܡܠܬܝ ܘܡܦܫܪܗܘܢ ܡܫܘܪܘܟ ܘܡܪܝܢ ܡܝܐ ܡܚܘܝ ܡܠܬܝ ܒܝܥܩܘܒ. ܢܡܘܣܐ ܘܦܘܩܕܢܐ ܘܒܝܣܪܝܠ ܠܘܬܐ ܚܢ ܠܟܠ ܥܡܡ̈ܐ ܕܝܢܐ ܘܠܐ ܚܘܝܢܗ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܘܡܢ ܥܠܡ ܥܕܢ ܘܠܥܠܡ ܥܠܡܝܢ. ܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܠܡܐ ܥܡܢ. ܫܚܝܢܬܐ ܚܝܐ ܕܫܝܬ ܡܫܬܐ ܩܕܡܝܐ، ܬܪܬ ܡܘܫܐ ܗܘܕܪ ܣܡܠܝ ܡܢ ܗܕܪܐ ܬܫܒܘܚܬܟ. ܗܬܐ ܓܕܝܬܐ ܫܠܝܚ̈ܐ ܒܥܠܝܬܐ ܪܝܬ ܚܣܘ ܨܗܝܬ ܥܒܕܝ ܒܪܙܐ ܕܐܠܗܐ ܡܬܩܕܫܝܢ. ܦܓܪܐ ܘܕܡܐ ܕܡܫܝܚܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܐܡܝܢ. ܡܬܐ ܘܡܫܦܝ ܫܝܢܐ ܘܫܠܡܐ ܕܝܗܒܠ ܡܫܝܚܐ ܠܥܕܬܗ. ܡܫܦܪ ܫܝܢܐ ܘܫܠܡܐ ܕܝܗܒܠܗ ܡܫܝܚܐ ܠܥܕܬܗ. ܒܛܘܒܬܡܢ ܩܕ ܡܪܝܐ ܒܘܪܟܬܐ ܘܚܝ̈ܐ ܥܕܡܐ ܠܥܠܡ، ܡܫܦܪ ܫܝܢܐ ܘܫܠܡܐ ܕܝܗܒܠܗ ܡܫܝܚܐ ܠܥܕܬܗ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܡܝܐ ܚܘܒܐ ܘܝܘܬܐ ܫܟܢܐ ܡܪܢ ܠܥܕܬܗ. ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܡܕܒܚܐ ܡܪܝܐ ܩܝܬܢܐ ܬܫܒܘܚܬܐ ܪܡܪܡܬܝ، ܘܠܫܪܝܪ̈ܐ ܕܥܕܬܐ ܟܠܝܬ ܡܢܗܘܢ ܒܐܝܩܪܐ. ܫܝܢܐ ܘܫܠܡܐ ܢܓܝܪܐ ܡܙܓܝܪܐ ܠܟ ܡܪܝܐ. ܫܡܫܢܐ ܕܥܒܕܢ ܨܒܝܢܗ، ܚܝܠܐ ܘܪܕܐ ܕܡܠܐܟ̈ܐ، ܒܪܟܝܢ ܣܓܕܝ ܘܡܫܒܚܝܢ ܠܟ ܕܬܠܝܬܝܘܬܐ ܘܠܟܝܢܐ ܣܓܝܕܐ ܠܫܘܒܚܐ ܐܡܝܢܐ ܡܣܩܝܢ. ܩܠܐ ܩܕܝܫ̈ܐ ܟܠܗܘܢ ܡܠܝܢ ܩܕ ܚܝܠܐ ܟܣܝܐ ܕܝܬܘܬܐ. ܡܪܝܐ ܡܠܐܟܐ ܡܟܪܘܒܐ ܩܕܝܫ̈ܐ ܘܨܦܝܝ ܐܣܕܪܘ ܠܐ ܬܚܬܘܢ ܬܠܡܝ̈ܕܐ ܕܡܫܝܚܐ ܘܒܢܝ̈ ܪܙܐ، ܐܣܕܪ ܡܢ ܚܘܠܛܢܐ ܕܥܡ ܚܢܦ̈ܐ ܘܥܡ ܟܦܘܪ̈ܐ. ܕܡܬܣܬܐ ܗܝܡܢܘܬܘܟ ܡܥܡܘܕܝܬܐ ܕܢܣܒܬܘܢ، ܒܥܝܕܐ ܩܢܝܬܘܢ ܡܢܗܘܢ ܚܒܠܢ̈ܐ ܕܦܓܪܐ ܘܕܢܦܫܐ. ܡܢܟ ܫܠܝܢܢ ܫܘܒܚܢ ܚܘܒܐ، ܡܬܩܢ ܟܘܪܣܝܐ ܕܝܢܐ، ܒܣ ܕܓܝܪ ܩܫܐ ܘܕܟܝܢܐ، ܒܩܫܐ ܕܢܣܝ ܡܛܠ ܦܘܪܩܢܐ. ܬܒܝܪܐ ܠܒܐ ܘܥܨܒ ܟܐܒܝܗܘܢ، ܣܡܕܐ ܘܐܝܢܐ ܕܡܚܝ ܣܛܢܐ ܩܝܡܐ ܕܥܒܪܢ ܕܚܘܐ ܘܥܕܢ، ܬܠܡܝܕܐ ܘܕܣܝܐ ܚܟܝܡܐ ܐܢܘܢ ܡܣܠܐ ܣܡܐ ܪܘܚܢܐ. ܕܘܠܩܘܢ ܥܡ ܦܪܝܩܝ ܒܨܠܝܒܐ، ܡܣܘܦܐ ܒܪܝܘܢܐ ܕܡܫܝܚܐ ܕܚܫ ܥܠ ܐܦܝܗ. ܘܙܗܝܪܘܬܐ ܘܚܩܘܬܐ ܘܩܕܝܫܘܬܐ، ܨܦܝܬ ܛܒܥ ܢܦܫܬܐ، ܕܠܐ ܢܝܒܝ ܡܘܡܐ ܒܬܫܡܫܬܐ، ܠܬܚܝܪ ܕܡܐ، ܠܬܚܝܪ ܕܡܐ ܕܡܫܝܚܐ. ܐܡܝܢ. ܣܒܪܘ، ܣܒܪܘ، ܣܒܪ ܒܡܪܝܐ، ܒܓܪܐ ܕܡܫܝܚܐ ܘܕܡܗ ܝܩܝܪܐ، ܥܠ ܡܕܒܚ ܩܘܕܫܐ، ܕܚܠܬܐ ܘܪܚܡܬܐ، ܟܠܢ ܩܪܒܐ، ܘܥܡ ܡܠܐܟ̈ܐ ܝܕܥ ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ. ܕܗܘ ܪܥܝܐ ܘܕܝܢܐ ܕܟܠܢ ܚܘܣ ܥܠܝܗܝ ܡܕܐܝܐ ܫܦܩܬ ܕܥܠܡܐ. ܬܘܡܪ ܥܡ ܝܘܡܐ ܢܦܩܬܐ ܘܕܝܬܐ ܘܢܦܩܪܐ ܕܒܚܐ ܚܝܐ ܘܡܠܝܠܐ. ܒܟܬܝܒ ܠܢ ܡܒܘܥܐ ܕܐܬܪܐ، ܕܨܡܬܐ ܘܝܘܩܪܐ ܕܝܦܝܠܢ ܘܣܦܝܐ ܕܪܘܚ ܩܘܕܫܐ، ܟܝܢܐ ܕܡܬܪܝ. ܥܠܝܟ ܡܪܝܐ ܐܝܬ ܬܟܠܝܬ، ܐܕܝܬ ܠܢ ܡܪܢ، ܓܪܒ ܠܢ ܢܫܠ ܡܢܟ ܫܘܒܩܢܐ. ܠܐ ܥܒܕܚ ܫܡܥܢ ܡܪܝܐ، ܐܠܐ ܕܬܘܡܙܕ ܩܕ ܡܓܢ ܠܩܪܝܢ ܪ̈ܚܡܝܟ ܫܦܝܥܐ ܕܛܝܒܘܬܐ. ܡܘܗܒܬܐ ܕܚܝ̈ܐ ܩܬܝ ܡܬܝܗܒܐ ܠܡܝܘܬܐ ܒܒܐ ܕܩܘܕܫܐ ܪܘܚܢܐ. ܐܝܢܐ ܩܛܠܐ ܡܘܬܐ ܕܚܛܝܬܐ، ܢܩܪܘܢ ܣܘܪ̈ܙܐ ܡܚܝܢ̈ܐ ܕܗܘ ܚܝ̈ܐ ܣܛܢܐ، ܒܠܕܪܐ ܕܓܢܣܐ. ܚܒܝܒܢ ܡܫܬܩ ܡܪܝܐ ܚܝܠܬܢܐ. ܡܫܬܩ ܡܫܬܩ ܘܒܐܝܡܬ ܘܒܐܝܩܪܐ، ܐܕܝܐ ܐܡܪ ܒܡܪܘܡܐ. ܘܣܗܕܝ ܥܝܪ̈ܐ ܕܩܥܘ ܝܦܝ ܘܩܕܝܫ، ܩܕܝܫ، ܩܕܝܫ ܡܪܝܐ ܫܪܝ ܒܢܘܗܪܐ. ܬܠܝܬܝܘܬܐ ܘܡܠܐܟ̈ܐ ܩܘܕܫ̈ܐ ܘܓܕ ܐܡܪܝ، ܬܫܒܘܚܬܐ ܠܐܒܐ ܘܠܒܪܐ ܘܠܪܘܚ ܩܘܕܫܐ ܫܘܝܐ ܐܝܬ ܗܘ ܠܢ، ܥܡܗܘܢ ܢܘܕܐ ܠܟܘܢ ܝܦܝ ܘܠܩܘܫܢܐ. ܪܒܝ ܡܪܢ ܡܘܗܒܬܐ ܕܣܪܣ ܓܢܣܐ ܟܠܗ ܕܡܝܘܬܐ، ܡܪܢ ܫܘܒܚܐ ܒܪܟ ܠܡܪܝܐ ܡܠܐܟܐ ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ ܕܟܪܬܝܐ ܩܝܡܝ ܠܡܕܒܚܐ ܘܚܝܪܐ ܡܦܚܢܐ ܡܨܐ ܘܡܦܠܚ ܦܓܪܐ ܕܡܫܝܚܐ ܚܘܣܝܐ ܕܚܘܒܐ. ܥܡ ܟܠ ܪܘܚܐ. ܡܪܝ ܡܠܟܐ، ܡܠܟܢ ܥܡܢ ܘܐܠܗܢ ܥܡܢ، ܘܥܡ ܥܛܪ̈ܢܢ ܐܠܗܐ ܕܝܥܩܘܒ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܐܝܟ ܕܗܘܐ ܡܢ ܩܕܝܫܐ، ܠܥܠܡ ܥܕܡ ܠܥܠܡ ܥܠܡܝܢ ܐܡܝܢ. ܥܕܡ ܠܥܠܡ ܫܟܠܐ ܕܙܟܘܬܐ، ܥܕܬܐ ܡܗܝܡܢܬܐ ܡܚܝܪܬܐ ܕܡܫܝܚܐ. ܠܥܠܡ ܥܠܡܝܢ ܠܟ ܫܘܒܚܐ ܡܢ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ. ܒܫܪܪܐ ܓܪ ܕܠܐ ܦܘܠܓܐ ܡܢ ܕܘܢܝܐ ܡܚܒܐ ܘܚܐܪܘܬ، ܥܒܘܕܐ ܕܚܘܠܠܢ ܚܣܝܐ ܠܐ ܚܣܝܐ، ܒܐܘܪܚܐ ܕܡܪܝܐ ܝܫܘܥ ܡܫܝܚܐ ܒܪܐ ܕܐܠܗܐ، ܝܠܗ ܒܘܟܪܐ ܕܟܠ ܨܠܝ ܫܠܡܐ ܥܡܢ، ܨܠܘܬܐ ܕܕܘܟܪܢܐ ܕܐܒܗ̈ܢ ܩܬܘܠܝܩ̈ܐ ܘܐܦܣܩܘܦ̈ܐ ܘܕܟܠ ܩܫܝܫ̈ܐ ܘܡܫܡܫܢ̈ܐ ܘܚܕܘܕ̈ܐ ܘܒܬܘܠܬ̈ܐ ܘܕܟܠܗܘܢ ܐܝܠܝܢ ܥܕܢܐ ܕܘܢܦܩ ܡܢ ܥܠܡܐ ܗܢܐ ܒܗܝܡܢܘܬܐ ܕܫܪܪܐ ܘܕܟܠܗܘܢ ܐܒܗ̈ܢ ܘܐܚܝܢ ܘܕܟܠܗܘܢ ܒܢܝ̈ ܘܒܢܬ̈ܢ ܘܕܟܠܗܘܢ ܡܠܟ̈ܐ ܡܗܝܡܢ̈ܐ ܠܚܘܝ ܠܡܫܝܚܐ ܘܕܟܠܗܘܢ ܢܒܝ̈ܐ ܘܫܠܝܚ̈ܐ ܘܕܟܠܗܘܢ ܣܗܕ̈ܐ ܘܡܘܕܝܢ̈ܐ ܕܬܡܕܐ ܘܚܘܠܬܐ ܕܐܠܗܐ، ܢܚܠܠ ܠܗܘܢ ܒܩܝܡܬܐ ܡܢ ܒܝܬ ܡܝ̈ܬܐ، ܘܢܬܠ ܠܢ ܥܡܗܘܢ ܣܗܪܐ ܛܒܐ ܘܡܢܬܐ ܘܝܪܬܘܬܐ ܕܚܝ̈ܐ ܕܡܠܟܘܬܐ ܕܫܡܝܐ. ܢܘܕܐ ܘܢܣܓܘܕ ܘܫܒܚ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܡܝܢ. ܛܝܒܘܬܐ ܕܡܪܢ ܡܫܝܚܐ ܘܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܕܗܘܐ ܥܡ ܟܠܢ ܗܫܐ ܘܚܙܘܢ ܘܠܥܠܡ. ܫܠܡܐ ܥܡܢ. ܡܥܝܪ̈ܐ ܡܫܡܫܢ̈ܐ، ܥܒܘܕ̈ܐ ܕܣܪ̈ܦܐ ܡܩܕܫܢ̈ܐ، ܡܠܐܟ̈ܐ ܩܕܝܫ̈ܐ، ܡܕܢܚܝ̈ܐ ܩܕܝܫ̈ܐ، ܢܐܡܪ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܝܠܬܢܐ، ܕܡܠܝ ܫܡܝܐ ܘܐܪܥܐ ܡܢ ܬܫܒܚܬܐ. ܡܪܘ ܪ̈ܚܡܐ ܘܫܠܚܘܬܐ ܘܪܘܚܐ ܚܝܐ ܘܩܕܝܫܐ ܡܚܝܢܐ، ܫܘܒܚܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܢܣܒ ܗܫܐ ܘܚܙܘܢ ܘܠܥܠܡ. ܐܡܝܢ. ܡܕܥܝܬܘܢ ܨܠܘ ܫܠܡܐ ܥܡܢ. ܘܕܚܠܬܐ. ܗܘܝܬܘܢ ܩܝܡܝܢ ܘܡܨܠܝܢ. ܫܠܡܐ ܥܡܢ. ܚܝܠܘ̈ܬܐ ܫܡܝܢ̈ܐ ܠܣܩܠܐ ܛܝܒܘܬܐ ܘܐܝܩܪܐ ܘܬܘܕܝܬܐ ܘܣܚܬܐ، ܐܫܐ ܘܚܘܣܪܢ ܘܠܥܠܡ. ܐܡܝܢ. ܒܕܪܫܐ ܡܩܕܫ ܒܫܡܢܐ ܒܕܨܠܝܒܐ، ܚܝܐ ܘܡܚܝܢܐ ܘܚܝܠܐ ܓܢܢ ܢܒܝܐ ܘܪܫܡܐ ܩܘܕܫܐ ܡܩܗܢܐ، ܘܠܒܝܬ ܪܫ ܩܘܕܫܐ ܡܩܗܢܐ، ܘܠܒܝܬ ܡܩܕܫܐ ܕܟܗܢܐ، ܘܠܒܝܬ ܩܘܕܣܝܐ ܡܩܗܢܐ، ܘܠܒܝܬ ܬܪܝܬ ܡܩܗܢܐ، ܕܟܗܢܐ ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܡܩܕܫ ܒܬ ܡܫܚܐ ܩܕܝܫܐ ܒܨܠܝܒܐ، ܘܚܝܠܐ ܟܗܢܝܐ ܒܪܝܟ ܡܫܡܫܐ ܩܨܐ ܡܚܝܢܐ ܘܛܝܒܘܬܐ ܕܫܡܐ ܕܡܪܝܐ ܚܠܬܢܐ ܨܒܐܘܬ، ܝܐܬܐ ܘܫܘܒܐ ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܡܩܕܫ ܒܝܬ ܡܕܪܫ ܩܘܕܫܐ ܡܩܗܢܐ ܬܫܒܝܫܬܐ ܕܪܒܝ ܡܚܝܢܐ ܘܛܝܒܘܬܐ ܕܫܡܐ ܕܡܪܝܐ ܚܠܬܢܐ ܨܒܐܘܬ، ܐܕܘ ܟܪܘܒܐ ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡ. ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܡܕܪܫܐ ܒܫܡ ܐܒܐ، ܡܕܪܫܐ ܡܩܕܫ ܒܝܬ ܡܕܪܫܐ ܡܩܗܢܐ ܬܫܒܝܫܬܐ ܕܪܒܝ ܡܚܝܢܐ ܘܛܝܒܘܬܐ ܕܫܡܐ ܕܡܪܝܐ ܚܠܬܢܐ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܒܫܡ ܐܒܐ ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡ. ܐܡܝܢ. ܡܕܪܫܐ ܡܩܕܫ ܡܕܟܪܢܐ ܬܫܒܚܬܐ ܕܡܚܝܢ̈ܐ ܘܬܫܒܚܬܐ ܕܫܡܝܐ ܕܡܪܝ ܚܠܬܢ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܒܫܡ ܐܒܐ، ܡܬܩܕܫ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܕܪܫܐ ܒܫܡ ܐܒܐ، ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡܝܢ. ܡܕܪܫܐ ܒܫܡ ܐܒܐ، ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܕܪܫܐ ܡܬܩܕܫ ܒܝܬ ܩܒܪܐ ܕܡܕܟܪܢܐ ܬܫܒܚܬܐ ܕܡܚܝܢ̈ܐ ܘܬܫܒܚܬܐ ܕܫܡܝܐ ܕܡܪܝ ܚܠܬܢ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܒܫܡ ܐܒܐ، ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡܝܢ. ܡܕܪܫܐ ܡܬܩܕܫ ܒܬ ܒܝܬ ܓܙܢܐ ܠܢܛܘܪܬܐ ܕܪ̈ܙܐ ܡܚܝܢ̈ܐ ܘܬܫܒܚܬܐ ܕܫܡܝܐ ܕܡܪܝ ܚܠܬܢ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܡܕܪܫܐ ܒܫܡ ܐܒܐ، ܡܬܩܕܫ ܫܡ ܒܪܐ، ܡܬܩܕܫ ܫܡ ܪܘܚܐ ܕܩܘܕܫܐ ܠܥܠܡܝܢ. ܡܬܪܫܡܝܢ ܡܬܩܕܫܝܢ ܡܢܝ ܗܢܝ ܬܫܒܚܬܐ ܕܪ̈ܙܐ ܩܕܝܫ̈ܐ ܘܢܛܝܪܘܣ ܒܥܒܕܢ̈ܐ ܡܚܝܢ̈ܐ ܘܐܠܗܝ̈ܐ ܘܬܫܒܚܬܐ ܕܫܡܝܐ ܕܡܪܝ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܕܪܫܐ ܡܬܩܕܫ ܒܪܗܢܐ ܫܘܪܪܐ ܘܚܘܠܛܢܐ ܕܪ̈ܙܐ ܡܚܝܢ̈ܐ، ܒܫܡܝܐ ܕܡܪܝ ܚܠܬܢܐ ܘܨܠܘܬܐ ܕܫܠܝܚ̈ܐ ܛܘܒܢ̈ܐ ܡܪܝ ܐܕܝ ܘܡܪܝ ܡܪܝ ܘܡܪܝ ܬܐܘܡܐ ܫܬܡܕܢ̈ܐ ܕܡܕܢܚܐ ܘܕܡܢ ܗܘ ܕܝܬܝܒܠ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܕܪܫܐ ܡܬܩܕܫ ܡܫܚܢܐ ܕܡܫܘܚܬܐ ܕܢܒܝ̈ܐ، ܛܘܦܣܐ ܕܠܐ ܡܚܒܠܢܘܬܐ ܒܥܒܕܐ ܚܣܝܢܐ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܡܕܪܫܐ ܡܬܩܕܫ ܨܠܘܬܐ ܗܕܝ ܕܢܒܝ̈ܐ ܕܒܝܬ ܓܙܐ ܕܚܘܣܝܐ ܕܢܣܘܒܐ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܡܬܪܫܡܝܢ ܘܡܬܩܕܫܝܢ ܡܢܝ ܗܠܝ ܬܫܒܚܬܐ ܕܪ̈ܙܐ ܩܕܝܫ̈ܐ ܘܢܛܪ ܒܥܒܕܢ̈ܐ ܡܚܝܢ̈ܐ ܘܐܠܗܝ̈ܐ ܘܬܫܒܚܬܐ ܕܫܡܝܐ ܕܡܪܝ ܨܒܐܘܬ، ܒܫܡ ܐܒܐ ܘܒܪܐ ܘܪܘܚ ܕܩܘܕܫܐ ܠܥܠܡܝܢ. ܐܡܪ ܠܝ ܥܕܬܐ ܐܝܟܐ ܫܡܫܐ. ܕܡܝܪ، ܕܡܝܪ، ܐܡܪ ܘܐܡܪ ܒܟܬܒܐ. ܫܡܫܐ ܕܐܟܝ ܡܙܠܝܩܐ. ܐܡܪ ܠܝ ܥܕܬܐ ܐܝܟܐ ܨܒܝܬ ܕܝܘܢܝܚ، ܝܘܢܝܚ، ܝܘܢܝܚ، ܝܘܢܝܚ ܥܠ ܣܗܪܐ ܠܐ، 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 ܠܐ. ܠܐ، ܠܐ. ܕܡܝܪ، ܕܡܝܪ، ܕܡܝܪ. ܐܡܪ ܘܐܡܪ ܒܟܬܒܐ ܣܗܪܐ ܠܡܚܘܐ ܢܘܪܐ. ܐܡܪ ܠܝ ܥܕܬܐ ܐܝܟܐ ܨܒܝܬ ܕܝܘܢܝܚ، ܝܘܢܝܚ، ܝܘܢܝܚ. ܦܝܫܐ ܩܕܫܐ ܓܒܪܘ ܫܬܡܠܝ ܡܕܒܚܢܐ، ܒܝܕ ܚܘܫܝ ܕܡܕܒܚܢܐ، ܒܝܕ ܒܚܫܐ ܕܡܕܒܚܢܐ، ܒܝܕ ܚܘܣܝܐ ܕܡܕܒܚܢܐ، ܒܝܕ ܬܪܥܐ ܕܡܕܒܚܢܐ، ܘܟܬܗܢܐ ܬܫܡܫܬܐ ܕܪ̈ܙܐ ܒܚܝܢܝ، ܘܬܫܒܘܚܬܐ ܕܫܡܗ ܩܕܝܫܐ ܕܡܪܝܐ ܚܝܠܬܢ ܨܒܐܘܬ ܝܬܐ ܘܫܘܡܝ ܘܠܚܬܢ ܪܓܠܝ ܕܚܢܝ ܘܫܡܫܢܝ، ܘܫܘܡܠܝ ܬܫܡܫܬܐ ܕܪ̈ܙܐ ܒܚܝܢܝ، ܘܕܝܬ ܟܦܪ ܡܢ ܢܛܦܬܐ ܕܡܫܚܐ ܘܕܡܝܐ ܡܢ ܡܘܢܝܢܝܬܐ ܡܢ ܟܢܝܬܐ ܕܡܫܡܫܢܐ ܘܡܢ ܟܠܗܘܢ ܓܢܫ̈ܐ ܕܡܕܒܚ ܒܫܡܐ ܕܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܕܝܐ ܣܝܡܝܕܐ ܕܥܘܡܪܐ ܫܠܝܚ ܠܗ ܒܒܣܝܡܐ ܫܡܐ ܕܡܪܢ ܕܪܝܘܣ ܫܠܝܚܐ، ܩܡ ܫܠܝܚܐ ܕܡܪܢ ܝܫܘܥ ܡܫܝܚܐ، ܕܪܝܘܣ ܝܗܘܐ ܐܚܘܢ ܫܡܥܘܢ ܟܐܦܐ. ܐܕܝܐ ܒܫܪܚ ܒܝܕ ܪܙܐ. ܡܪܝܐ ܒܚܝܠܟ ܢܚܙܝ ܡܠܟܐ، ܚܝܠܟ ܪܒܐ ܒܪܘܚܐ، ܠܫܡܐ ܕܗܝܟܠܟ ܩܕܝܫܐ. ܘܒܥܒܘܕܐ ܣܡܫܐ ܕܣܪܥܬܐ ܕܥܒܕ ܠܝ ܒܪܐ. ܗܫܡܝܢ̈ܐ ܘܚܫܐ ܬܚܬܝܐ ܕܗܕܝ ܝܘܡܢܐ ܒܥܕܬܐ ܕܩܘܕܫܐ. ܒܚܝܠܐ ܕܪܒܘܬܟ، ܟܘܪܣܝܐ ܪܘܡܐ ܠܕܝܩܪܐ ܒܡܬܚܐ ܕܙܕܘܥܬܐ ܕܚܘܒܟ. ܡܬܚܐ ܥܡ ܚܣܝܢ̈ܐ ܕܩܪܡܙܐ ܘܐܬܪܐ ܕܡܫܪ ܫܘܒܚܐ ܐܚܢܢ ܥܡܟ ܘܕܡܪܥܝܬܟ. ܐܡܪ ܒܝܬ ܚܠܘܝ ܡܠܐܟ̈ܐ، ܪ̈ܒܬܐ ܣܪ̈ܦܐ ܕܪ̈ܒܝ ܡܠܐܟ̈ܐ ܡܫܡܫܢ̈ܐ، ܒܪܟܝܢܢ ܘܣܓܕܝܢܢ ܘܡܘܕܝܢܢ ܘܫܒܚܝܢܢ ܒܚܘܕܪ ܡܪܝ ܕܟܠ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܒܠܡܝܢܐ ܕܡܫܝܚܐ ܟܠܢ ܕܝܗܒܣܢ. ܫܝܢܐ ܘܫܠܡܐ ܢܓܝܪܐ ܒܪܘܚܐ ܕܩܘܕܫܐ ܐܫܟܚܢܢ. ܘܚܝܠܐ ܕܦܘܪܩܢܐ ܕܝܡܝܢܗ ܒܠܡܝܢܐ ܕܡܫܝܚܐ ܟܠܢ ܕܓܘܣܢܢ. ܫܝܢܐ ܘܫܠܡܐ ܢܓܝܪܐ ܒܪܘܚܐ ܕܩܘܕܫܐ ܐܫܟܚܢܢ. ܫܒܝܚ ܡܢ ܟܠ، ܪܡ ܡܢ ܟܠ، ܘܡܥܠܐ ܥܠ ܟܠܗ. ܢܛܪ ܥܕܬܐ ܒܚܢܢܐ، ܘܠܝܠܕ̈ܐ ܒܪܘܚܐ ܨܠܝܒܐ. ܬܝܒ ܫܠܡܝܘܬܐ ܕܝܗܒܐ ܠܐܚܝ̈، ܒܪܟ ܡܪܝ. ܩܪܝܡܘܢ ܫܝܦܘܪܐ ܒܨܗܝܘܢ، ܩܕܫܘܢ ܨܘܡܐ، ܩܪܝܡܘܢ ܟܢܘܫܝܐ، ܓܡܥܡܘܢ ܛܝܦܐ، ܩܕܫܘܢ ܥܕܬܐ، ܓܡܥܡܘܢ ܣܒ̈ܐ، ܓܡܥܡܘܢ ܓܘܢܩ̈ܐ ܘܡܝܣܢ̈ܐ ܕܒܙܙ̈ܐ. ܒܬ ܦܠܛ ܚܬܢܐ ܡܢ ܩܝܛܘܢܗ، ܘܟܠܬܐ ܡܢ ܒܝܬ ܓܢܘܢܗ. ܒܝܠ ܩܣܛܪܘܡܐ ܠܡܕܒܚܐ ܒܬ ܒܟܝ ܟܗܢ̈ܐ ܘܡܫܡܫܢ̈ܐ ܕܡܪܝܐ ܘܐܡܪܝ: ܪܚܡ ܝܐ ܡܪܝܐ ܥܠ ܛܝܦܘܟ. ܘܠܐ ܝܗܒܬ ܝܪܬܘܬܘܟ ܠܠܘܡܐ ܘܠܚܘܟܡܐ ܕܛܝܦ̈ܐ، ܕܠܐ ܐܡܪܝ ܛܝܦ̈ܐ: ܐܝܟܐ ܝܠܗ ܐܠܗܝܗܝ؟ ܥܒܪܗ ܒܛܢܢܐ ܡܪܝܐ ܒܐܪܥܐ ܘܪܘܚܡ ܠܗ ܥܠ ܛܝܦ̈ܐ. ܓܘܘܒ ܠܗ ܡܪܝܐ ܘܐܡܝܪܗ ܠܛܝܦ̈ܐ: ܗܐ ܒܬ ܫܕܪܢܘܟܘܢ ܕܟܠܐ ܘܚܡܪܐ ܘܡܫܚܐ ܘܒܬ ܣܒܥܝܬܘܢ. ܘܠܐ ܝܗܒܢܘܟܘܢ ܡܢܕܪܫ ܕܗܘܝܬܘܢ ܠܘܡܐ ܕܛܝܦ̈ܐ. ܘܓܪܒܝܝܐ ܒܬ ܡܪܚܩܢ ܡܢܘܟܘܢ ܘܒܬ ܡܪܚܩܢ ܠܗ ܠܚܕ ܐܪܥܐ ܣܗܝܬܐ ܘܚܪܒܐ. ܦܬܐ ܠܝܡܐ ܩܕܡܝܐ ܘܚܪܬܐ ܠܝܡܐ ܐܚܪܝܐ. ܘܒܬ ܡܚܐ ܪܝܚܗ ܘܐܣܩ ܬܢܢܗ. ܡܢ ܣܒܒ ܕܪܡ ܠܗ ܠܥܒܕܐ. ܠܐ ܙܕܥܬ ܐܪܥܐ، ܦܨܘܚܘ ܚܕܝ، ܣܒܒ ܕܡܪܝܐ ܥܒܕ ܠܗ ܦܘܠܚܢ̈ܐ ܓܘܪ̈ܐ. ܠܐ ܙܕܥܬ ܚܝܘܢ ܕܒܪܝܐ، ܣܒܒ ܡܘܓܝܢ ܠܗ ܓܠܐ ܒܕܝܪܐ ܕܒܪܝܐ. ܘܐܝܠܢܐ ܝܗܒ ܠܗ ܛܥܘܢܝܬ̈ܐ ܘܓܦܬܐ ܘܬܐܢܐ ܘܝܗܒ ܠܗܘܢ ܚܝܠܝܗܝ. ܒܢܝ̈ ܨܗܝܘܢ، ܦܨܘܚܘܢ ܘܚܕܝܡܘܢ ܒܡܪܝܐ ܐܠܗܘܟܘܢ، ܕܝܗܒ ܠܘܟܘܢ ܡܐܟܘܠܬܐ ܕܙܕܝܩܘܬܐ. ܡܨܠܐ ܠܘܟܘܢ ܡܛܪܐ ܩܕܡܝܐ ܘܐܚܪܝܐ ܐܝܟ ܩܕܡܝܬܐ. ܒܕܪ̈ܬܐ ܒܬ ܦܝܫܝ ܡܠܝ̈ܐ ܕܟܠܐ، ܘܡܥܨܪ̈ܝܬܐ ܒܬ ܫܦܟܝ ܚܡܪܐ ܘܡܫܚܐ. ܘܒܬ ܦܪܥܢܘܟܘܢ ܗܘ ܡܢܕܝ ܕܐܟܠ ܠܗ ܩܡܨܐ، ܘܣܢܟ ܘܨܨܪܐ ܘܬܘܠܥܐ. ܚܝܠܝ ܓܘܪܐ ܕܫܘܕܪܝ ܐܠܘܟܘܢ، ܘܒܬ ܐܟܠܝܬܘܢ ܘܣܒܥܝܬܘܢ ܘܫܒܚܝܬܘܢ ܫܡܐ ܕܡܪܝܐ ܐܠܗܘܟܘܢ، ܕܥܒܕ ܥܡܘܟܘܢ ܥܓܝܒܘܝܬ̈ܐ ܘܠܐ ܢܟܦ ܛܝܦܝ ܗܠ ܥܠܡ. ܘܒܬ ܝܕܥܝܬܘܢ ܓܘ ܒܢܝ̈ ܝܣܪܝܠ ܝܘܢ ܐܢܐ ܝܘܢ ܡܪܝܐ ܐܠܗܘܟܘܢ، ܘܠܝܬ ܡܢܕܪܫ ܫܒܘܩ ܡܢܝ. ܘܠܐ ܢܟܦ ܛܝܦܝ ܠܥܠܡ، ܒܐܡܪܐ ܝܠܗ ܡܪܝܐ ܚܝܠܬܢܐ. ܩܘܡ ܠܨܠܘܬܐ ܕܫܘܪܝܐ. ܩܘܡ ܠܨܠܘܬܐ ܕܫܘܪܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܢܚܕܐ ܠܒܗܪܕܝܢ ܕܘܝ ܠܡܪܝܐ. ܛܒ ܠܡܪܝܐ ܘܐܬܚܝܐ. ܐܬܕܟܪܬܐ ܕܡܪܬܐ ܕܕܘܝܕ. ܙܪܥܐ ܕܐܒܪܗܡ ܥܒܕܗ. ܗܘܝ ܡܪܝܐ ܐܠܗܢ. ܡܢ ܥܠܡ ܘܕܡܐ ܠܥܠܡ ܥܠܡܝܢ ܘܐܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܐܡܝܢ. ܦܘܠܘܣ ܫܠܝܚܐ ܕܝܫܘܥ ܡܫܝܚܐ، ܐܓܪܬܐ ܕܐܒܘܬ ܩܘܪ̈ܢܬܝܐ ܐܚܝ̈، ܒܪܟ ܡܪܝ. ܠܐ ܝܠܗ ܨܦܝܝ ܫܘܒܗܪܘܟܘܢ، ܠܐ ܝܬܘܢ ܒܝܕܥܝܐ ܕܚܕܟܐ ܚܡܝܪܐ ܟܠܗ ܓܒܝܠܬܐ ܟܐ ܡܚܡ ܠܗ؟ ܕܐܟܝ ܡܘܢ ܡܢܘܟܘܢ ܚܡܝܪܐ ܥܬܝܩܐ، ܕܗܘܝܬܘܢ ܓܒܝܠܬܐ ܚܕܬܐ، ܕܐܟܝ ܕܝܬܘܢ ܦܛܝܪܐ. ܣܒܒ ܦܨܚܐ ܕܝܢ ܡܫܝܚܐ ܝܠܗ، ܦܝܫܠܗ ܦܪܝܡܐ ܚܠܦ ܕܝܢ. ܒܘܬ ܕܐܗܐ ܥܒܕܚ ܥܕܥܐܕܐ ܠܐ ܒܚܡܝܪܐ ܥܬܝܩܐ، ܘܠܐ ܒܚܡܝܪܐ ܕܒܝܫܘܬܐ ܘܕܡܪܝܪܘܬܐ، ܐܠܐ ܒܚܡܝܪܐ ܕܕܟܝܘܬܐ ܘܕܩܕܝܫܘܬܐ. ܟܬܒ ܠܝ ܐܠܘܟܘܢ ܒܐܓܪܬܐ ܕܠܐ ܚܒܛܝܬܘܢ ܥܡ ܙܢܝ̈ܐ. ܐܝܢܐ ܠܐ ܝܘܢ ܒܐܡܪܐ ܥܡ ܙܢܝ̈ܐ ܕܓܘ ܕܐܗܐ ܥܠܡܐ، ܝܢ ܛܡܥܟܪ̈ܐ، ܝܢ ܟܠܘܓ̈ܐ، ܝܢ ܣܓܕܢ̈ܐ ܕܨܢܡ̈ܐ، ܘܐܢ ܠܐ، ܘܓܒ ܝܗܘܐ ܩܬܘܟܘܢ ܠܦܠܛܐ ܐܘܦ ܡܢ ܥܠܡܐ. ܐܝܢܐ ܐܗܐ ܕܟܬܒ ܠܝ ܐܠܘܟܘܢ ܕܠܐ ܚܒܛܝܬܘܢ، ܐܢ ܐܝܬ ܕܦܐܫ ܩܪܝܐ ܐܚܘܢܐ، ܘܝܠܗ ܙܢܝܐ، ܝܢ ܛܡܥܟܪ، ܝܢ ܣܓܕܢܐ ܕܨܢܡ̈ܐ، ܝܢ ܣܪܢܐ، ܝܢ ܪܘܝܐ، ܝܢ ܟܠܘܓܐ، ܥܡ ܐܢܝ ܕܗܕܟܐ ܝܠܗ، ܐܘܦ ܠܐ ܠܚܡܐ ܠܐܟܠܐ. ܣܒܒ ܡܐ ܠܝ ܡܢ ܠܕܝܢܐ ܠܒܪܝܐ؟ ܐܝܢܐ ܐܚܬܘܢ ܠܓܘܝܐ ܕܘܢܘܢ، ܐܝܢܐ ܠܒܪܝܐ ܐܠܗܐ ܒܬ ܕܐܢ. ܘܫܩܘܠܘܢ ܠܒܝܫܐ ܡܢ ܓܘܘܟܘܢ. ܒܬ ܩܫܕܪ ܐܢܫܐ ܡܢܘܟܘܢ، ܟܕ ܐܝܬܠܗ ܕܝܘܢ ܥܡ ܐܚܘܢܗ، ܕܐܢ ܩܡ ܥܘܠܐ ܘܠܐ ܩܡ ܩܕܝܫ̈ܐ؟ ܝܢ ܠܐ ܝܬܘܢ ܒܝܕܥܝܐ ܕܩܕܝܫ̈ܐ ܠܥܠܡܐ ܒܬ ܕܝܢܝ؟ ܘܐܢ ܥܠܡܐ ܒܝܘܟܘܢ ܦܝܫܐ ܝܠܗ ܕܝܢܐ، ܠܐ ܚܫܚܝܬܘܢ ܠܕܝܢܐ ܕܝܘܢ̈ܐ ܙܥܘܪ̈ܐ؟ ܠܐ ܝܬܘܢ ܒܝܕܥܝܐ ܕܠܡܠܐܟ̈ܐ ܒܕܝܢܐ ܝܘܚ؟ ܒܣ ܟܡܐ ܠܐܢܝ ܕܐܗܐ ܥܠܡܐ ܝܢܐ. ܐܠܐ ܐܢ ܐܝܬܠܘܟܘܢ ܕܝܘܢ ܥܠ ܡܢܕܝܢ̈ܐ ܕܥܠܡܐ، ܠܐܢܝ ܕܝܢܐ ܡܘܣܠܝܐ ܒܥܕܬܐ، ܡܬܒܘ ܠܗܘܢ ܐܠܘܟܘܢ ܕܝܘܢ. ܐܝܢܐ ܠܢܟܦܬܐ ܒܐܡܪܐ ܝܘܢ ܐܠܘܟܘܢ، ܗܕܟܐ ܠܝܬ ܓܘܘܟܘܢ ܐܦ ܠܐ ܚܕ ܚܟܝܡܐ ܕܡܨܐ ܣܙܓܪ ܒܝܠ ܐܚܘܢܐ ܠܐܚܘܢܗ. ܐܠܐ ܐܚܘܢܐ ܥܡ ܐܚܘܢܗ ܦܝܫܐ ܝܠܗ ܕܝܢܐ، ܘܡܢܕܪܫ ܩܡ ܐܢܝ ܕܠܐ ܝܢܐ ܡܗܝܡܢ̈ܐ. ܗܕܟܐ ܡܢ ܓܠܕܐ ܩܢܘܡܘܟܘܢ ܥܒܕ ܠܘܟܘܢ ܡܪܐ ܓܢܗܐ، ܕܝܘܢ ܚܕ ܥܡ ܗܘ ܐܚܪܢܐ ܐܝܬܠܘܟܘܢ. ܒܣ ܩܡܘܕܝ ܠܐ ܝܬܘܢ ܦܝܫܐ ܙܠܝܡܐ؟ ܘܩܡܘܕܝ ܠܐ ܝܬܘܢ ܩܒܘܠܐ ܙܪܪ؟ ܐܠܐ ܐܚܬܘܢ ܒܙܠܡܐ ܝܬܘܢ ܘܒܥܒܕܐ ܝܬܘܢ ܙܪܪ ܐܘܦ ܠܐܚܘܢܘ̈ܬܘܟܘܢ. ܝܢ ܠܐ ܝܬܘܢ ܒܝܕܥܝܐ ܕܥܘܠܐ ܡܠܟܘܬܐ ܕܐܠܗܐ ܠܐ ܝܪܬܝ؟ ܠܐ ܚܠܛܝܬܘܢ، ܠܐ ܙܢܝ̈ܐ ܘܠܐ ܣܓܕܢ̈ܐ ܕܨܢܡ̈ܐ ܘܠܐ ܓܝܪ̈ܐ ܘܠܐ ܚܪ̈ܝܒܐ ܘܠܐ ܕܡܟܢ̈ܐ ܥܡ ܐܘܪ̈ܙܐ ܘܠܐ ܙܠܝܡ̈ܐ ܘܠܐ ܓܢܒ̈ܐ ܘܠܐ ܪ̈ܘܝܐ ܘܠܐ ܡܨܪܢ̈ܐ ܘܠܐ ܚܛܘܦ̈ܐ، ܐܢܝ ܡܠܟܘܬܐ ܕܐܠܗܐ ܠܐ ܝܪܬܝ. ܘܐܢܝ ܐܝܬ ܗܘܐ ܒܐܢܫܐ ܐܢܫܐ ܡܢܘܟܘܢ، ܐܠܐ ܥܡܕ ܠܘܟܘܢ ܘܦܝܫ ܠܘܟܘܢ ܡܩܘܕܫ̈ܐ، ܘܦܝܫ ܠܘܟܘܢ ܡܘܟܫܛܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܒܪܘܚܐ ܕܐܠܗܢ. ܫܘܒܚܐ ܠܡܪܝ ܕܦܘܠܘܣ. ܐܡܝܢ. ܘܢܙܪܘ ܒܝܕ ܛܩܬ ܢܫܬ ܡܫܪܪܟܘܢ ܕܝܣܪ ܡܠܝ ܘܓܡܘܪ ܦܘܩܕܢܝܗܝ ܟܠ ܕܡܪ ܟܠ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܡܢܢ ܠܗ ܒܝܕ ܪܒܘܬܢ ܡܪ ܚܘܫܒܢ ܡܕܓܝܘ ܣܦܪܝ ܩܕܝܫ̈ܐ ܘܐܠܗܝ̈ܐ، ܟܠ ܕܡܪ ܟܠ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܦܝܓܡܪ̈ܢ ܝܕܥܚ ܡܢܗ ܒܥܕܢܐ ܕܫܦܚ ܡܢ ܚܛܝܬܐ ܡܫܚܐ ܒܣܡܐ ܪܫܐ، ܘܨܚ ܒܣܡܐ ܣܝܡܝ ܠܩܪܐ ܘܚܣܪ ܬܘܒܚܣܪ ܡܪ ܟܠ ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܡܪܝܐ ܘܪ̈ܚܡܐ ܥܠ ܟܠ ܥܒܕ̈ܘܗܝ. ܢܘܕܘܢ ܠܟ ܡܪܝܐ ܥܒܕܝܟ ܘܙܕܝܩ̈ܐ ܡܫܒܚܘܢܟ، ܘܫܘܒܚܐ ܕܡܠܟܘܬܟ ܢܡܪܘܢ ܘܐܘܫܥܢܐ ܢܡܠܠܘܢ. ܕܢܚܘܢ ܠܒܢܝ̈ܢܫܐ ܓܢܒܪܘܬܟ ܘܫܘܒܚܐ ܕܡܠܟܘܬܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܕܡܐ ܠܥܠܡ ܐܡܝܢ ܘܐܡܝܢ. ܩܕܝܫܐ. ܣܠܡܘܟܘܢ. ܐܡܝܪܗ ܝܫܘܥ ܠܬܠܡܝ̈ܕܗ: ܗܕܟܐ ܠܡܢܝ ܡܕܡܢ ܐܢܫ̈ܐ ܕܐܗܐ ܐܘܓܚ؟ ܘܠܡܢܝ ܕܡܐ؟ ܕܡܐ ܠܝܠ̈ܐ ܝܬܝܒ̈ܐ ܝܢܐ ܓܘ ܫܘܩܐ، ܡܩܘܚܐ ܠܚܒܪ̈ܘܬܐ ܘܐܡܪܝ: ܙܡܝܪܢ ܐܠܘܟܘܢ، ܠܐ ܪܩܝܕ ܠܘܟܘܢ، ܓܢܝܢܢ ܐܠܘܟܘܢ، ܠܐ ܒܟܝ ܠܘܟܘܢ. ܣܒܒ ܐܬܐ ܠܗ ܝܘܚܢܢ ܡܥܡܕܢܐ ܠܐ ܒܐܟܠܐ ܠܚܡܐ، ܠܐ ܒܫܬܝܐ ܚܡܪܐ، ܒܐܡܪܐ ܝܬܘܢ: ܫܝܕܐ ܐܝܬ ܒܝܗ. ܐܬܐ ܠܗ ܒܪܘܢܐ ܕܐܢܫܐ ܒܐܟܠܐ ܘܒܫܬܝܐ، ܒܐܡܪܐ ܝܬܘܢ: ܕܐܗܐ ܓܘܪܐ ܐܟܠܢܐ ܘܫܬܝܢܐ ܕܚܡܪܐ ܝܠܗ، ܡܚܒܢܐ ܕܡܓܕܫܝ̈ܐ ܘܚܛܝ̈ܐ. ܦܝܫ ܠܗ ܡܘܟܫܛܐ ܚܟܡܬܐ ܥܩܠܕܪܘܬܐ ܡܢ ܟܠ ܒܢܘܢ̈ܐ. ܐܝܢܐ ܐܬܐ ܠܗ ܛܠܒ ܠܗ ܡܢܗ ܚܕ ܡܢ ܦܪ̈ܝܫܐ ܕܐܟܠ ܗܘܐ ܥܡܗ. ܥܒܝܪܗ ܠܒܝܬܐ ܕܗܘ ܦܪܝܫܐ ܘܬܒ ܠܗ. ܚܕܐ ܒܟܬܐ ܚܛܝܬܐ ܐܝܬ ܗܘܐ ܓܘ ܕܗܝ ܡܕܝܢܬܐ، ܟܕ ܝܕܥ ܠܗ ܒܝܬܐ ܕܦܪܝܫܐ ܝܠܗ ܝܬܝܒܐ، ܫܩܝܠ ܠܗ ܫܛܝܦܬܐ ܕܒܣܡܐ ܘܐܬܐ ܠܗ ܘܫܪܐ ܠܗ ܒܪܝܐ ܠܘܬ ܐܩܠܬ̈ܐ ܘܒܟܝܐ ܗܘܐ، ܘܫܝܪܐ ܒܕܡܥ̈ܐ ܕܥܝܢ̈ܗ ܡܬܪܘܝܐ ܐܩܠܬ̈ܐ ܕܡܫܝܚܐ ܘܒܫܥܪܐ ܕܪܫܗ ܡܫܝܐ. ܢܫܩܐ ܗܘܐ ܐܩܠܬ̈ܗ ܘܡܫܚܐ ܗܘܐ ܠܗܘܢ ܒܡܫܚܐ ܒܣܡܐ. ܟܕ ܚܙܐ ܠܗ ܗܘ ܦܪܝܫܐ ܗܘ ܕܩܪܝܐ ܗܘܐ، ܚܫܒ ܠܗ ܒܓܢܗ ܐܡܝܪܗ: ܐܢ ܐܗܐ ܗܘܐ ܢܒܝܐ، ܒܝܕܥ ܗܘܐ ܩܕ ܐܗܐ ܒܟܬܐ ܚܛܝܬܐ ܝܠܗ ܕܩܘܪܒܢܐ ܐܠܗ. ܐܝܢܐ ܝܫܘܥ ܓܘܘܒ ܠܗ ܐܡܝܪܗ ܐܠܗ: ܫܡܥܘܢ، ܡܢܕܝ ܐܝܬ ܠܝ ܕܐܡܪܢ ܠܘܟ. ܐܕܝ ܐܡܝܪܗ: ܡܘܪ ܪܒܝ. ܐܡܪ ܐܠܗ ܝܫܘܥ: ܬܪܝ ܕܝܢܢ̈ܐ ܐܝܬ ܗܘܐ ܠܚܕ ܡܪܐ ܕܝܢܐ. ܚܕ ܕܝܢܢܐ ܝܗܘܐ 500 ܕܝܢܪ̈ܐ، ܘܐܚܪܢܐ ܕܝܢܢܐ ܝܗܘܐ 50 ܕܝܢܪ̈ܐ. ܘܠܬܪܘܝܗܝ ܦܘܚܠ ܠܗ، ܫܒܝܩ ܠܗ. ܬܪܘܝܗܝ ܫܒܝܩ ܠܗ ܩܕ ܠܐ ܦܪܥ ܒܠܗ. ܗܕܟܐ ܩܐ ܕܐܝ ܡܢܝܗܝ ܒܘܫ ܙܘܕܐ ܡܘܚܒ ܠܗ؟ ܓܘܘܒ ܠܗ ܫܡܥܘܢ ܐܡܝܪܗ: ܒܚܫܒܐ ܝܘܢ ܩܐ ܕܗܘ ܕܫܒܝܩ ܠܗ ܠܗ ܪܒܐ. ܐܡܪ ܐܠܗ ܝܫܘܥ: ܬܪܝܨܐܝܬ ܕܝܢ ܠܘܟ. ܕܥܪܗ ܠܘܬ ܕܗܝ ܒܟܬܐ ܘܐܡܝܪܗ ܠܫܡܥܘܢ: ܒܚܙܝܐ ܝܘܬ ܐܗܐ ܒܟܬܐ؟ ܠܒܝܬܘܟ ܥܒܝܪܝ، ܡܝ̈ܐ ܩܐ ܐܩܠܝ ܠܐ ܝܗܒ ܠܘܟ. ܐܗܐ ܒܕܡܥ̈ܐ ܕܥܝܢ̈ܗ ܐܩܠܬ̈ܝ ܡܘܬܪܝܐ ܝܠܗ، ܘܒܫܥܪܐ ܕܪܫܗ ܡܫܝܐ ܝܠܗ. ܐܢܬ ܠܐ ܢܫܝܩܢ ܠܘܟ، ܐܝܢܐ ܐܗܐ ܡܢ ܕܥܒܝܪܐ ܝܘܢ ܠܐ ܝܠܗ ܫܠܝܬܐ ܐܩܠܝ ܠܢܫܩܐ. ܐܢܬ ܠܐ ܡܫܝܚ ܠܘܟ ܪܫܝ ܒܡܫܚܐ، ܐܝܢܐ ܐܗܐ ܡܫܚܐ ܕܒܣܡܐ ܐܩܠܬ̈ܝ ܡܫܝܚ ܠܗ. ܘܕܐܗܐ ܒܐܡܪܢ ܠܘܟ، ܫܒܝܩܐ ܝܢܐ ܐܠܗ ܚܛܝܬ̈ܗ ܪܒܐ، ܣܒܒ ܡܘܚܒ ܠܗ ܪܒܐ. ܐܝܢܐ ܗܘ ܕܚܕܟܡܐ ܦܝܫܝ ܫܒܝܩܐ ܐܠܗ، ܚܕܟܡܐ ܡܚܒ. ܐܡܝܪܗ ܠܕܗܝ ܒܟܬܐ: ܫܒܝܩܐ ܝܢܐ ܐܠܟܝ ܚܛܝܬ̈ܟܝ. ܐܝܢܐ ܫܘܪܐ ܠܗܘܢ ܐܢܝ ܐܢܫ̈ܐ ܕܝܬܝܒ̈ܐ ܬܡܐ ܐܡܪܝ ܓܘ ܓܢܝܗܝ: ܐܗܐ ܡܢܝ ܝܠܗ ܕܒܐܡܪܐ ܝܠܗ ܒܬ ܐܘܦ ܚܛܝܬ̈ܐ ܫܒܩ؟ ܐܝܢܐ ܝܫܘܥ ܐܡܝܪܗ ܠܗܝ ܒܟܬܐ: ܗܝܡܢܘܬܟܝ ܩܡ ܡܚܝܐ ܠܟܝ، ܣܝ ܒܫܠܡܐ. ܫܘܒܚܐ ܠܡܫܝܚܐ ܡܪܢ. ܡܢܟܘܢ ܫܦܝܪ ܟܠܢ ܒܚܕܘܬܐ ܘܦܨܝܚܘܬܐ ܢܒܥܐ ܘܢܐܡܪ: ܡܪܢ ܕܪܚܡ ܥܠܝܢ. ܥܒܕ ܪ̈ܚܡܐ ܘܐܠܗܐ ܕܟܠ ܒܘܝܐ ܒܥܝܢܢ ܡܢܟ. ܦܪܘܩܢ ܝܨܘܦܬܢܢ ܘܡܦܪܣܢ ܕܟܠ ܒܥܝܢܢ ܡܢܟ. ܫܝܢܐ ܘܝܘܬܐ ܘܩܝܡܐ ܕܟܠ ܥܠܡܐ ܘܕܟܠ ܥܕܬܐ ܒܥܝܢܢ ܡܢܟ. ܥܠ ܐܬܪܢ ܘܠܟܠ ܐܬܪ̈ܘܬܢ ܘܠܐܝܠܝ ܕܒܗܝܡܢܘܬܐ ܥܡܪܝܢ ܒܗܘܢ ܒܥܝܢܢ ܡܢܟ. ܥܠ ܡܘܣܚܐ ܕܐܪ ܘܚܝܠܘܬܐ ܕܫܬܐ ܘܠܦܐ ܕܦܐܪ̈ܐ ܘܥܠ ܬܘܩܢܐ ܕܟܠ ܥܠܡܐ ܒܥܝܢܢ ܡܢܟ. ܥܠ ܚܘܠܡܢܐ ܕܐܒܗ̈ܢ ܩܕܝܫ̈ܐ، ܡܪܝ ܕܢܚܐ ܩܬܘܠܝܩܐ ܦܛܪܝܪܟܝܣ، ܘܡܪܝ ܓܝܘܪܓܝܣ ܘܡܪܝ ܡܝܠܝܣ ܡܝܛܪܦܘܠܝܛܐ، ܡܪܝ ܦܘܠܘܣ ܘܡܪܝ ܣܪܓܝܣ ܘܡܪܝ ܐܦܪܝܡ ܘܡܪܝ ܥܡܢܘܐܝܠ ܘܡܪܝ ܥܒܕܝܫܘܥ ܘܡܪܝ ܐܘܐ، ܡܪܝ ܝܘܚܢܢ ܐܦܣܩܘܦܐ، ܘܠܟܠ ܒܢܝ̈ ܬܫܡܫܬܘܢ ܒܥܝܢܢ ܡܢܟ. ܪܚܡܢܐ ܘܪܚܡܐ ܕܒܪ ܠܟܠ ܒܥܝܢܢ ܡܢܟ. ܗܘ ܕܥܬܝܪ ܒܪ̈ܚܡܐ ܘܫܩܝܠ ܒܚܢܢܐ ܒܥܝܢܢ ܡܢܟ. ܝܥܢܝ ܛܒܐ ܝܗܒܐ ܕܟܠ ܛܒܬܐ ܒܥܝܢܢ ܡܢܟ. ܡܢܢ. ܐܝܟܐܢܐܝܬ ܐܝܬ ܠܗ ܡܝܘܬܘܬܐ ܘܡܪܝ ܒܢܘܗܪܐ ܓܗܝܐ ܒܥܝܢܢ ܡܢܢ. ܟܠܢ ܡܫܝܚܐ ܡܪܢ ܛܝܒܘܬܟ، ܘܐܙܓܥ ܥܡܢ ܫܝܢܟ ܘܫܠܡܟ ܘܕܪܚܡ ܥܠܝܢ. ܫܝܢܐ ܕܚܕܕܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܢܓܥܝ. ܐܕܝܘܡ ܝܠܗ ܚܕܒܫܒܐ ܬܪܝ ܕܫܠܝܚ̈ܐ ܘܝܠܗ 3 ܒܝܪܚܐ ܕܚܙܝܪܢ ܫܢܬܐ 2012 ܠܡܪܢ. ܐܗܐ ܪܙܐ ܡܩܘܕܫ ܠܢ ܓܘ ܥܘܡܪܐ ܕܡܪܝ ܐܢܕܪܐ ܫܠܝܚܐ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܩܪܐ ܠܢ ܩܬܘܟܘܢ ܝܠܗ ܟܪܘܙܘܬܐ ܕܠܘܩܐ ܐܘܢܓܠܣܛܐ، ܩܦܠܐܘܢ 7 ܡܢ 31 ܠܫܘܠܡܐ. ܓܘ ܐܘܢܓܠܝܘܢ ܕܐܕܝܘܡ ܡܕܘܥܐ ܝܠܗ ܠܘܩܐ ܐܘܢܓܠܣܛܐ ܒܘܬ ܚܕ ܐܢܫܐ ܫܡܗ ܫܡܥܘܢ، ܡܢ ܦܪܝܫܐ ܕܝܗܘܕܝ̈ܐ. ܟܝܕ ܠܗ ܠܝܫܘܥ ܘܬܠܡܝܕ̈ܗ ܠܒܝܬܗ، ܕܐܟܠܝ ܗܘܘ ܡܐܟܘܠܬܐ ܥܡܗ. ܐܝܬ ܗܘܐ ܚܕܐ ܒܟܬܐ ܚܛܝܬܐ ܓܘ ܕܗܝ ܡܕܝܢܬܐ. ܫܡܥ ܠܗ ܡܫܝܚܐ ܓܘ ܒܝܬܐ ܕܗܘ ܦܪܝܫܐ ܝܬܝܒܐ ܝܠܗ. ܫܩܝܠ ܠܗ ܫܛܝܦܬܐ ܕܒܣܡܐ ܘܐܬܐ ܠܗ ܥܒܝܪܗ ܓܘ ܒܝܬܐ ܕܗܘ ܦܪܝܫܐ. ܘܟܠܐ ܠܗ ܒܬܪ ܚܨܐ ܕܝܫܘܥ ܠܘܬ ܐܩܠܗ. ܒܟܝܐ ܗܘܐ. ܘܫܘܪܐ ܠܗ ܒܕܡܥ̈ܐ ܕܥܝܢ̈ܗ ܡܬܪܘܝܐ ܐܩܠܬ̈ܐ ܕܡܫܝܚܐ، ܘܒܫܥܪܐ ܕܪܫܗ ܡܫܝܐ. ܐܗܐ ܒܟܬܐ ܡܗܘܡܢܐ ܒܝܫܘܥ ܡܫܝܚܐ. ܒܟܝܘܗ ܝܗܘܐ ܢܝܫܢܩܐ ܕܬܝܒܘܬܐ. ܐܝܡܢ ܕܒܟܐ ܠܗ، ܡܘܚܙܐ ܠܗ ܢܝܫܢܩܐ ܕܬܝܒܘܬܐ. ܒܛܠܒܐ ܝܗܘܐ ܦܚܠܬܐ ܒܘܬ ܚܛܝܬ̈ܗ. ܝܫܘܥ ܐܡܝܪܗ ܠܗ: ܒܟܬܐ، ܗܝܡܢܘܬܟܝ ܩܡ ܡܚܝܐ ܠܟܝ، ܣܝ ܒܫܠܡܐ. ܟܐ ܡܨܠܚ ܘܐܡܪܚ، ܐܝܬܠܢ ܓܘ ܨܠܘܬܐ ܕܚܘܕܪܐ: ܡܪܚܡܢܐ ܝܘܬ ܡܪܝܐ ܘܙܕܝܩܐ. ܠܐ ܐܢܫܐ ܟܠܐ ܩܡ ܬܪܥܘܟ ܘܕܥܪ ܟܣܦܝܩܐ، ܐܠܐ ܟܠ ܐܝܢܝ ܕܠܝܬ ܠܗ ܗܝܡܢܘܬܐ. ܒܣ ܗܡܢܚ ܕܡܪܝܐ، ܗܡܢܚ ܒܝܕ ܡܪܝܐ، ܦܬܚ ܠܗ ܬܪܥܐ ܕܪ̈ܚܡܗ ܩܬܢ. ܐܦ ܩܬܢ ܓܘ ܚܘܕܪܐ ܩܬ 20، ܦܬ 21، 204. ܡܢܕܪܫ ܒܐܡܪܐ ܝܠܗ: ܕܝܢܐ ܕܠܐ ܡܩܒܠ ܫܘܚܕܐ، ܝܥܢܝ رشوة، ܡܢ ܐܢܫܐ، ܡܘܕܝ ܐܝܬ ܠܝ ܡܩܪܒܢ ܐܠܘܟ رشوة ܟܐ ܡܚܒܬ؟ ܚܛܝܐ ܐܡܪܐ ܝܠܗ ܩܐ ܐܠܗܐ. ܡܢܕܪܫ ܡܘܕܝ ܐܝܬ ܠܝ ܩܕ ܡܩܪܒܢ ܩܬܘܟ ܡܚܒܬ ܠܝ؟ ܫܡܝܥܐ ܝܘܢ ܟܐ ܡܚܒܬ ܕܡܥ̈ܐ ܕܥܝܢ̈ܐ ܒܘܫ ܙܘܕܐ ܡܢ ܕܗܒܐ ܨܦܝܐ، ܡܢ ܟܐܦ̈ܐ ܛܝܡܢ̈ܐ. ܒܘܬ ܕܐܗܐ، ܗܝ ܒܟܬܐ ܚܛܝܬܐ ܐܡܝܪܗ ܩܐ ܝܫܘܥ ܡܫܝܚܐ: ܡܪܝ، ܩܒܠ ܕܡܥ̈ܐ ܡܢ ܥܝܢܝ، ܘܫܒܘܩ ܠܗܘܢ ܓܢܗܝ ܘܚܛܝܬܝ، ܐܝܟ ܕܐܝܬ ܠܗ ܥܝܕܐ ܕܛܝܒܘܬܘܟ، ܡܚܣܝ ܠܝ ܘܪܚܡ ܥܠܝ. ܡܪܢ ܒܪܘܚܡ ܠܗ ܥܠܗ. ܗܝܡܢܘܬܐ ܝܠܗ ܡܕܥܪܢܬܐ ܕܟܪܒܐ ܕܐܠܗܐ ܠܪ̈ܚܡܐ. ܐܒܗ̈ܬܢ ܢܒܝ̈ܐ ܗܘܡܢ ܠܗܘܢ ܒܐܠܗܐ، ܨܝܡ ܠܗܘܢ، ܡܨܘܠܐ ܠܗܘܢ، ܥܒܝܕ ܠܗܘܢ ܬܝܒܘܬܐ ܡܢ ܒܒܐ ܕܪ̈ܚܡܐ. ܫܘܚܠܦ ܠܗܘܢ ܟܪܒܐ ܕܐܠܗܐ ܠܪ̈ܚܡܐ، ܣܒܒ ܟܪܝܒܐ ܝܗܘܐ ܡܢܝܗܝ، ܒܬ ܬܠܡ ܗܘܐ ܠܗܘܢ ܐܢ ܠܐ ܗܘܐ ܕܝܪܐ ܡܢ ܓܘ ܐܘܪܚܐ، ܠܐ ܗܘܐ ܕܝܪܐ ܠܐܘܪܚܐ ܒܗܪܢܬܐ ܕܐܠܗܐ. ܐܚܢܢ ܒܪܢܫܐ ܓܪܓ ܗܘܚ ܙܗܝܪ̈ܐ، ܓܪܓ ܗܘܚ ܗܫܝܪ. ܐܕܝܘܡ ܠܐ ܦܠܛܚ ܘܪܚܩܚ ܡܢ ܐܘܪܚܐ ܒܗܪܢܬܐ ܕܝܫܘܥ ܡܫܝܚܐ. ܐܢ ܦܠܝܛ ܠܢ ܒܬ ܛܠܩܚ. ܐܠܗܐ ܠܐ ܝܠܗ ܒܛܠܒܐ ܡܢܢ ܒܗܘܢܐ ܘܝܘܠܦܢܐ ܥܠܡܝܐ ܣܓܕܚ ܠܗ، ܐܠܐ ܐܢ ܒܪܘܚܐ ܡܟܝܟܬܐ ܘܒܠܒܐ ܕܟܝܐ ܘܦܫܝܡܐ ܒܘܬ ܬܝܒܘܬܐ ܫܟܪܚ ܠܗ ܘܡܝܩܪܚ ܠܗ ܘܡܫܒܚܚ ܠܗ. ܛܝܒܘܬܐ ܕܐܠܗܐ ܘܒܘܪܟܬܗ ܘܚܝ̈ܐ ܕܠܥܠܡ ܒܡܠܟܘܬܐ ܕܫܡܝܐ ܟܐ ܦܝܫܝ ܩܢܝܐ ܒܗܝܡܢܘܬܐ ܘܦܘܠܚܢ̈ܐ ܛܒ̈ܐ. ܗܝܡܢܘܬܐ ܕܠܐ ܦܘܠܚܢ̈ܐ ܛܒ̈ܐ ܡܝܬܐ ܝܠܗ. ܦܘܠܚܢ̈ܐ ܕܠܐ ܗܝܡܢܘܬܐ ܙܐ ܒܛܝܠܐ ܝܠܗ. ܡܫܪܪܚ ܠܗ ܗܝܡܢܘܬܢ ܒܐܙܠܬܢ ܠܥܘܡܪܐ ܕܝܠܗ ܒܝܬܐ ܕܐܠܗܐ، ܠܣܓܕܗ ܐܝܟ ܒܪܘܝܢ. ܒܬ ܡܚܕܚ ܠܗ ܐܠܗܐ ܕܗܘܚ ܒܢܛܪܐ ܦܘܩܕܢ̈ܗ. ܣܒܒ ܗܘ ܒܪܢܫܐ ܕܠܝܬ ܠܗ ܗܝܡܢܘܬܐ ܘܦܘܠܚܢ̈ܐ ܛܒ̈ܐ، ܡܝܬܐ ܝܠܗ ܚܫܝܒܐ. ܐܢ ܒܥܝܬ ܚܝܐ ܥܡ ܡܪܢ، ܓܪܓ ܗܘܝܐ ܠܗ ܗܝܡܢܘܬܐ ܘܦܘܠܚܢ̈ܐ ܛܒ̈ܐ. ܗܝܡܢܘܬܐ ܟܐ ܐܬܝܐ ܡܢ ܫܡܥܬܐ ܘܡܨܝܬܬܐ ܠܗܡܙܡܢ ܟܬܒ̈ܐ ܩܕܝܫ̈ܐ. ܩܕ ܦܝܫܝ ܩܪܝܐ ܘܡܘܟܪܙܐ ܒܟܪܘܙܐ ܘܡܫܚܕܢ̈ܐ ܫܪܝܪ̈ܐ ܘܒܟܗܢ̈ܐ ܡܗܘܡܢ̈ܐ. ܐܘܦ ܙܐ ܦܘܠܚܢ̈ܐ ܛܒ̈ܐ ܟܐ ܐܬܝ ܡܢ ܚܘܒܐ ܐܠܗܝܐ. ܟܠ ܕܡܗܝܡܢ ܘܡܚܒ ܠܐܠܗܐ، ܒܬ ܗܘܐ ܡܫܬܡܥܢܐ ܐܠܗ. ܝܫܘܥ ܒܐܡܪܐ ܝܠܗ: ܐܢ ܡܚܘܒܝܬܘܢ، ܦܘܩܕܢ̈ܝ ܢܛܘܪܘܢ. ܝܘܚܢܢ ܩܦܠܐܘܢ 14، 16. ܣܒܒ ܡܢ ܕܡܚܒ ܠܝ، ܗܡܙܡܢܝ ܒܬ ܢܛܪ. ܐܝܢܐ ܗܘ ܕܠܐ ܡܚܒ ܠܝ، ܗܡܙܡܢܝ ܠܐ ܢܛܪ. ܘܐܗܐ ܗܡܙܡܢ ܕܒܫܡܥܝܬܘܢ ܠܐ ܝܠܗ ܕܝܝ، ܐܠܐ ܕܒܒܐ ܕܫܘܕܪܢܝ. ܐܕܝܘܡ ܡܢ ܩܕܡ ܫܪܚ ܗܘܐ ܒܪܙܐ، ܐܝܟ ܛܟܣܐ ܕܥܕܬܢ ܩܕܝܫܬܐ، ܣܝܡ ܠܢ ܡܕܒܚܐ ܘܩܢܟܐ ܕܐܗܐ ܥܘܡܪܐ، ܒܫܡܐ ܕܥܘܡܪܐ ܕܡܪܝ ܐܢܕܪܐܘܣ ܫܠܝܚܐ، ܚܕ ܡܢ 12 ܫܠܝܚ̈ܐ ܕܡܪܢ ܝܫܘܥ ܡܫܝܚܐ. ܐܢܕܪܐܘܣ ܝܗܘܐ ܐܚܘܢܐ ܕܫܡܥܘܢ ܟܐܦܐ ܡܢ ܓܠܝܠܐ. ܥܕܬܐ ܐܝܬ ܠܗ ܬܪܝ ܡܥܢܝܐ. ܫܡܐ ܕܥܕܬܐ، ܐܡܪܚ ܥܕܬܐ، ܐܝܬ ܠܗ ܬܪܝ ܡܥܢܝܐ. ܚܕ، ܥܘܡܪܐ ܡܫܘܡܗܐ ܒܝܬܐ ܕܐܠܗܐ، ܗܘ ܩܪܚ ܠܗ ܥܕܬܐ. ܗܘ ܡܥܢܝܐ ܐܚܪܢܐ ܝܠܗ ܟܐ ܡܕܥ ܟܢܫܐ ܕܡܗܘܡܢ̈ܐ. ܐܚܢܢ ܟܠܢ ܟܢܫܐ ܕܡܗܘܡܢ̈ܐ ܡܫܝܚܝ̈ܐ ܝܘܚ ܥܕܬܐ. ܡܫܝܚܝ̈ܐ ܕܟܐ ܡܘܕܝ ܒܬܘܕܝܬܐ ܕܗܝܡܢܘܬܐ ܫܪܝܪܬܐ، ܒܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܘܦܘܪܩܢܐ ܝܠܗ ܒܝܕ ܝܫܘܥ ܡܫܝܚܐ ܒܪܘܢܐ ܕܐܠܗܐ. ܦܝܫܠܗ ܡܫܘܕܪܐ ܩܐ ܦܘܪܩܢܢ، ܘܦܘܪܩܚ ܠܗ ܒܕܒܚܬܐ ܕܦܓܪܐ ܐܢܫܝܐ ܕܡܢܢ ܘܒܪܟܝܢܢ ܥܠ ܪܫ ܓܓܘܠܬܐ. ܒܣ ܥܘܡܪܐ ܕܒܦܝܫܐ ܝܠܗ ܩܪܝܐ ܒܝܬܐ ܕܐܠܗܐ، ܡܩܘܕܫܐ ܛܟܣܐ ܥܕܬܢܝܐ، ܒܨܠܘܬܐ ܕܝܠܢܝܬܐ ܕܣܝܡ ܥܐܕܐ، ܠܘܝܐ مخصوص ܒܨܠܘܬܐ ܦܪܝܫܐ ܩܐ ܬܫܒܘܚܬܐ ܕܐܠܗܐ. ܠܬܡܘܡܐ ܟܠܗ ܬܫܡܫܬܐ ܪܘܚܢܝܬܐ، ܡܫܦܟܬܐ ܕܛܝܒܘܬܐ ܐܠܗܝܬܐ ܥܠ ܡܗܘܡܢ̈ܐ ܕܥܕܬܐ. ܒܢܝܢܐ ܕܥܘܡܪ̈ܢܐ ܦܝܫܐ ܝܢܐ ܦܪ̈ܝܫܐ ܘܡܩܘܕܫ̈ܐ ܩܐ ܬܫܒܘܚܬܐ ܘܣܓܕܬܐ ܠܡܩܪܘܒܐ ܠܐܠܗܐ. ܒܬ̈ܐ ܕܐܠܗܐ ܦܝܫܐ ܝܢܐ ܩܪܝܐ ܘܕܝܘܢܐ. ܒܝܬܐ ܕܥܘܡܪܐ ܝܠܗ ܒܝܬܐ ܕܐܠܗܐ ܘܕܐܠܗܐ ܝܠܗ. ܬܡܐ ܝܠܗ ܓܘ ܕܗܘ ܟܢܫܐ، ܐܕܝܐ ܐܠܗܐ ܠܐܟܐ ܝܠܗ ܓܘ ܕܐܗܐ ܒܝܬܐ ܘܟܫܠܢ. ܬܡܐ ܝܠܗ ܓܘ ܕܗܘ ܟܢܫܐ ܕܟܦܝܫܐ ܝܠܗ، ܝܥܢܝ ܓܡܝܥܐ ܝܠܗ ܓܘ ܒܝܬܗ. ܒܐܡܪܐ ܝܠܗ ܐܠܗܐ: ܐܝܟܐ ܬܪܝ ܬܠܬܐ ܐܢܫ̈ܐ ܓܡܝܥܐ ܝܢܐ ܒܫܡܝ، ܬܡܐ ܝܘܢ ܒܝܢܬܝܗܝ. ܐܘ ܩܪܬ ܓܘ ܡܬܝ ܩܦܠܐܘܢ 18 ܕ20. ܠܫܡܥܐ ܨܠܘܬܝܗܝ ܘܠܩܒܘܠܐ ܒܥܘܝܬܝܗܝ ܘܠܫܒܩܐ ܚܛܝܬܝܗܝ، ܠܐܢܝ ܕܒܪܘܚܐ ܡܟܝܟܬܐ ܛܠܒܝ ܡܢܝ ܒܗܝܡܢܘܬܐ. ܬܡܐ ܝܘܢ ܡܫܦܘܚܐ ܛܒܬܝ ܘܒܘܪܟܬܝ ܐܠܗܝ̈ܐ، ܐܝܟ ܒܒܐ ܡܪܚܡܢܐ ܥܠ ܒܢܘܢ̈ܗ ܫܪܝܪ̈ܐ ܡܫܝܚܝ̈ܐ. ܗܝܟܠܐ ܘܥܘܡܪ̈ܢܐ ܡܩܘܕܫ̈ܐ ܒܗܘܝܐ ܝܢܐ ܒܝܬܐ ܕܐܠܗܐ ܡܪܝܡܐ. ܒܐܡܪܐ ܝܠܗ ܝܫܘܥ: ܟܬܝܒܐ ܝܠܗ ܕܒܝܬܝ ܒܝܬ ܨܠܘܬܐ ܦܐܫ ܩܪܝܐ، ܐܝܢܐ ܐܚܬܘܢ ܥܒܝܕ ܠܘܟܘܢ ܓܦܝܬܐ ܕܓܢܒ̈ܐ. ܒܟܬܒܐ ܝܠܗ ܡܬܝ ܩܦܠܐܘܢ 21، 13. ܥܘܡܪܐ ܝܠܗ ܒܝܬܐ ܕܐܠܗܐ. ܩܕ ܟܦܫܚ ܓܘܗ، ܝܥܢܝ ܓܡܥܚ ܓܘܗ، ܕܚܙܚ ܠܡܪܝܐ، ܗܡܙܡܚ ܥܡ ܐܠܗܐ. ܒܝܬܐ ܕܐܠܗܐ ܒܓܡܥܚ ܓܘܗ ܩܕ ܗܡܙܡܚ ܥܡ ܐܠܗܐ. ܐܝܟ ܕܢܒܝܐ ܒܐܡܪܐ ܝܠܗ: ܐܢܝ ܕܟܐ ܒܥܝ ܕܚܙܝ ܠܡܪܝܐ، ܚܘܫ ܐܬܝ ܠܒܝܬܗ. ܐܢ ܒܥܝܚ ܚܙܚ ܠܡܪܝܐ، ܓܪܓ ܐܬܚ ܠܒܝܬܗ. ܐܗܐ ܒܝܬܐ ܕܐܠܗܐ ܝܠܗ. ܓܘ ܗܝܟܠܐ ܘܥܘܡܪ̈ܢܐ ܡܩܘܕܫ̈ܐ ܡܫܝܚܝ̈ܐ، ܥܠ ܡܕܒܚܐ ܩܕܝܫܐ، ܒܠܚܡܐ ܘܚܡܪܐ، ܦܓܪܐ ܘܕܡܐ ܕܡܫܝܚܐ ܒܪܘܢܐ ܕܐܠܗܐ، ܩܘܪܒܢܐ ܩܕܝܫܐ ܦܝܫܐ ܝܠܗ ܕܒܝܚܐ ܪܙܢܐܝܬ ܩܐ ܦܘܪܩܢܢ ܘܦܘܚܠܐ ܕܚܛܝܬ̈ܢ. ܒܫܩܠܐ ܝܘܚ ܦܓܪܐ ܘܕܡܐ ܕܝܫܘܥ ܡܫܝܚܐ ܡܢ ܕܐܢܝ ܡܕܒܚ̈ܐ. ܐܢܝ ܡܕܒܚ̈ܐ ܕܐܕܝܐ ܡܩܘܕܫܐ ܠܢ. ܕܐܢܝ ܡܕܒܚ̈ܐ ܡܩܘܕܫ̈ܐ ܦܝܫܐ ܝܢܐ ܣܝܡ̈ܐ، ܒܗܘܝܐ ܝܠܗ ܡܫܝܚܐ ܒܓܢܗ ܥܡܢ. ܣܒܒ ܦܓܪܐ ܘܕܡܐ ܒܫܩܠܐ ܝܘܚ، ܡܫܝܚܐ ܗܘܝܐ ܝܠܗ ܥܡܢ. ܡܫܦܘܚܐ ܝܠܗ ܥܠܢ ܒܘܪܟܬܗ ܘܛܒܬܗ. ܒܣ ܟܡܐ ܒܐܝܩܪܐ ܓܪܓ ܥܒܪܚ ܓܘ ܒܝܬܐ ܕܐܠܗܐ. ܪܒܐ ܒܐܝܩܪܐ ܓܪܓ ܥܒܪܚ ܓܘ ܒܝܬܐ ܕܐܠܗܐ. ܐܝܩܪܐ ܓܘܪܐ ܘܫܠܝܘܬܐ ܝܬܒܚ ܓܘ ܒܝܬܐ ܕܐܠܗܐ. ܟܡܐ ܫܬܩܐ ܘܬܚܡܢܬܐ ܕܚܘܫܒ̈ܐ ܐܢܢܩܝܬܐ ܝܠܗ ܒܥܕܢܬܐ ܕܪ̈ܙܐ ܩܕܝܫ̈ܐ ܦܝܫܐ ܝܢܐ ܡܩܘܕܫ̈ܐ. ܓܪܓ ܗܡܢܚ ܩܡ ܬܪܘܢܘܣ ܡܠܟܐ ܕܡܠܟ̈ܐ ܫܡܝܢܐ ܐܠܗܐ ܒܪܘܝܐ ܒܟܠܝܐ ܝܘܚ. ܟܡܐ ܡܦܫܡܢܬܐ ܝܠܗ ܕܚܕ ܡܫܝܚܝܐ ܟܠܐ ܩܡ ܐܠܗܐ ܩܕܝܫܐ، ܟܕ ܠܐ ܡܩܘܕܫܐ ܓܢܗ ܒܕܘܒܪ̈ܐ ܛܒ̈ܐ ܘܒܕܟܝܘܬܐ ܕܦܓܪܐ ܘܠܒܐ. ܒܝܬܐ ܕܐܠܗܐ ܬܪܥܗ ܦܬܝܚܐ ܝܠܗ ܩܐ ܚܛܝ̈ܐ. ܐܝܢܐ ܓܪܓ ܥܒܪ̈ܢܐ ܓܘ ܒܝܬܗ ܡܩܪܒܝ ܬܝܒܘܬܐ ܘܦܫܡܬܐ، ܩܕ ܩܒܠܝ ܪ̈ܚܡܐ ܦܚܠܬܐ ܕܚܛܝܬ̈ܝܗܝ. ܒܐܡܪܐ ܝܠܗ ܝܫܘܥ، ܠܐ ܝܠܗ ܠܙܡ ܐܣܝܐ، حكيم، ܩܐ ܐܢܫ̈ܐ ܣܠܡܬ، ܐܠܐ ܩܐ ܕܐܢܝ ܚܪܒܐ ܡܪ̈ܥܐ ܝܢܐ. ܠܐ ܝܘܢ ܐܬܝܐ ܕܩܪܢ ܠܙܕܝܩ̈ܐ، ܡܫܝܚܐ ܐܡܪܐ ܝܠܗ، ܠܐ ܝܘܢ ܐܬܝܐ ܕܩܪܢ ܠܙܕܝܩ̈ܐ، ܐܠܐ ܠܚܛܝ̈ܐ ܩܐ ܠܬܝܒܘܬܐ. ܩܕ ܚܛܝ̈ܐ ܡܕܥܪܢ ܠܗܘܢ ܠܬܝܒܘܬܐ. ܐܦ ܩܪܝܬܘܢ ܓܘ ܠܘܩܐ ܩܦܠܐܘܢ 5 31. ܝܫܘܥ ܕܡܗ ܬܘܦܚ ܠܗ ܥܠ ܙܩܝܦܐ ܩܐ ܦܘܚܠܐ ܕܚܛܝ̈ܐ. ܒܐܡܪܐ ܝܠܗ ܬܝܡܘܢ ܠܘܬܝ، ܝܥܢܝ ܟܣܠܝ، ܟܠܘܟܘܢ ܫܘܪܫܝܐ ܘܫܩܝܠܐ ܟܪ̈ܬܐ، ܐܢܐ ܒܬ ܡܢܝܚܢܘܟܘܢ. ܫܩܘܠܘܢ ܢܝܪܝ ܥܠܘܟܘܢ، ܠܘܦܘܢ ܡܢܝ، ܢܝܚܐ ܝܘܢ ܘܡܟܝܟܐ ܝܘܢ ܒܠܒܝ. ܒܬ ܡܫܟܚܝܬܘܢ ܢܝܚܐ ܠܓܢܬܘܟܘܢ، ܣܒܒ ܢܝܪܝ ܒܣܝܡܐ ܝܠܗ ܘܟܪܬܝ ܩܠܘܠܬܐ ܝܠܗ. ܐܦ ܩܪܝܬܘܢ ܓܘ ܡܬܝ ܩܦܠܐܘܢ 11، ܓܪܓܐ 28 ܘ30. ܟܪܬܐ ܝܠܗ ܚܛܝܬܐ. ܟܪܬܐ ܚܛܝܐ ܛܥܝܢܘܗ ܝܠܗ ܘܝܩܘܪܬܐ ܝܠܗ، ܝܠܗ ܚܛܝܬܐ. ܫܪܫܝܢܬܐ ܪܘܚܢ ܝܠܗ. ܡܫܝܚܐ ܒܟܝܕܐ ܝܠܗ ܐܙܠܚ ܠܘܬܗ، ܐܙܠܚ ܟܣܠܗ، ܕܗܝܪܢ، ܡܢܝܚ ܠܢ ܡܢ ܬܚܘܬ ܝܘܩܪܐ ܕܚܛܝܬܐ ܫܪܫܘܝܢ ܝܠܗ. ܩܕ ܝܠܦܚ ܡܟܝܟܘܬܐ ܘܕܟܝܘܬܐ ܕܠܒܐ ܘܡܪܚܡܢܘܬܐ ܡܢ ܡܪܢ ܝܫܘܥ ܡܫܝܚܐ. ܩܕ ܗܘܚ ܣܠܡܬ ܘܚܕܝܐ. ܢܝܪܐ ܕܡܫܝܚܐ ܝܢܐ ܗܡܙܡܢ̈ܗ، ܦܘܩܕܢ̈ܗ ܢܛܪܚ ܠܗܘܢ، ܗܘܚ ܡܫܬܡܥܢ̈ܐ ܠܗܡܙܡܢ̈ܗ. ܣܒܒ ܐܢ ܠܐ ܩܪܚ ܠܗܘܢ، ܫܡܥܚ ܠܗܘܢ ܗܡܙܡܢ̈ܐ ܕܝܫܘܥ ܡܫܝܚܐ، ܠܐ ܡܨܚ ܥܒܕܚ ܛܒܬܐ ܐܝܟ ܨܒܝܢܐ ܕܡܪܢ. ܠܐ ܡܫܝܚܐ ܬܠܝܩܐ ܝܘܚ. ܠܐ ܡܫܝܚܐ ܬܠܝܩܐ ܝܘܚ. ܐܝܢܐ ܐܢ ܗܘܚ ܐܣܝܪ̈ܐ ܒܡܫܝܚܐ، ܒܬ ܝܗܒܚ ܛܥܘܢܝܬ̈ܐ ܛܒ̈ܐ ܘܒܣܝܡ̈ܐ. ܒܬ ܡܛܚ ܠܘܬܗ ܓܘ ܡܠܟܘܬܐ ܕܫܡܝܐ. ܒܬ ܡܢܝܚ ܠܢ، ܒܬ ܚܝܚ ܚܝ̈ܐ ܕܠܥܠܡ ܠܘܬܗ، ܝܥܢܝ ܟܣܠܗ. ܩܪܝܬܐ ܘܫܡܥܬܐ ܠܗܡܙܡܢ̈ܐ ܕܟܬܒ̈ܐ ܩܕܝܫ̈ܐ ܪܒܐ ܐܢܢܩܝܬܐ ܝܠܗ ܠܡܩܘܝܐ ܠܒܢܝܢܐ ܕܗܝܡܢܘܬܢ ܡܫܝܚܝܬܐ. ܒܘܬ ܕܐܗܐ ܒܐܡܪܐ ܝܘܚ ܐܝܬܠܢ ܩܘܒܠܛܝܒܘܬܐ ܐܕܝܘܡ ܡܢ American Bible Society، ܦܪܝܫܐܝܬ ܡܢ ܩܫܐ ܐܡܝܠܝܘ ܪܝܣ، ܘܡܢ ܡܝܩܪܬܐ ܢܕܝܐ ܟܘܢܪ، ܥܡܢ ܝܢܐ ܐܕܝܘܡ ܠܐܟܐ ܡܩܪܒܝ ܠܗܘܢ ܩܬܢ ܟܬܒ̈ܐ ܩܕܝܫ̈ܐ ܕܐܘܪܝܬܐ ܘܚܕܬܐ. ܐܚܢܢ ܟܐ ܩܪܚ ܠܗ ܐܘܪܝܬܐ ܕܝܬܝܩܐ ܥܬܝܩܬܐ ܘܩܐ ܚܕܬܐ ܕܝܬܝܩܐ ܚܕܬܐ ܕܡܪܢ ܝܫܘܥ ܡܫܝܚܐ. ܡܨܠܚ ܩܐ ܟܠܗ ܐܢܝ ܕܦܘܠܚܢܐ ܝܢܐ ܠܛܒܥܐ ܘܒܪܒܘܙܐ ܟܬܒ̈ܐ ܩܕܝܫ̈ܐ ܒܠܫܢ̈ܐ ܦܪ̈ܝܫܐ ܦܪ̈ܝܫܐ. ܗܝܡܢܘܬܐ ܝܠܗ ܡܢ ܫܡܥܬܐ ܕܢܬܐ ܘܫܡܥܬܐ ܕܢܬܐ ܡܢ ܗܡܙܡܢ ܕܐܠܗܐ. ܪ̈ܗܘܡܝܐ ܩܦܠܐܘܢ 10 17. ܗܠܒܬ ܐܗܐ ܒܥܘܬܐ ܕܛܒܥܬܐ ܕBible، ܝܥܢܝ ܚܕܬܐ ܘܐܘܪܝܬܐ، ܗܘܝܬܐ ܝܠܗ ܒܡܨܥܝܘܬܐ ܕܡܪܝ ܐܘܐ ܪܘܐ ܐܦܣܩܘܦܐ ܕܟܠܝܦܘܪܢܝܐ. ܦܝܫܠܗ ܛܠܝܒܬܐ ܕܐܝܬܠܢ ܣܢܝܩܘܬܐ ܠܛܒܥܬܐ ܕܟܬܒ̈ܐ ܕܝܬܝܩܐ ܥܬܝܩܬܐ ܘܕܝܬܝܩܐ ܚܕܬܐ ܡܢ ܡܫܬܐܠܢ̈ܐ ܕBible Society، ܛܒܥ ܠܗܘܢ ܩܬܢ ܒܠܫܢܐ ܣܘܕܝܐ ܐܬܘܪܝܐ، ܚܕܬܐ ܘܐܘܪܝܬܐ ܡܚܕܕܐ، ܟܠ ܚܕ ܡܨܐ ܫܩܠ ܡܢܗ. ܗܘܐ ܪܒܐ ܒܣܝܡܐ، ܐܝܬܠܢ ܩܘܒܠܛܝܒܘܬܐ. ܐܕܝܐ ܒܬ ܛܠܒܢ ܡܢ ܚܣܝܘܬܗ ܡܪܝ ܐܘܐ ܩܕ ܐܬܐ، ܐܝܬܠܗ ܚܕ ܨܠܝ ܚܒܪܐ ܩܕ ܬܢܝ ܠܗ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܦܣܣܐ ܡܢ ܩܕܝܫܘܬܗ ܗܘ ܡܥܠܝܐ ܡܪܝ ܕܢܚܐ ܪܘܝܥܝܐ ܩܬܘܠܝܩܐ ܦܛܪܝܪܟܝܣ، ܐܚܘܢܘ̈ܬܝ ܐܠܢ̈ܐ ܚܣܝ̈ܐ، ܟܗܢ̈ܐ ܡܫܡܫܢ̈ܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܒܝܕ ܐܗܐ ܦܘܪܣܐ ܕܡܚܕܝܢܬܐ ܕܩܕܫܬܐ ܕܡܕܒܚܐ ܕܥܕܬܐ ܕܡܪܝ ܐܢܕܪܝܘܣ، ܩܘܕܫ ܠܗ ܩܕܝܫܘܬܗ ܥܡ ܐܠܢ̈ܐ ܚܣܝ̈ܐ. ܚܕܐ ܡܩܪܒܢܘܬܐ ܪܘܫܡܝܬܐ ܒܦܝܫܐ ܝܠܗ ܥܒܝܕܬܐ ܐܕܝܐ ܡܢ ܡܫܬܐܠܢ̈ܐ ܕAmerican Bible Society، ܝܢ ܫܘܬܦܘܬܐ ܕܟܬܒ̈ܐ ܩܕܝܫ̈ܐ، ܕܚܕܐ ܬܪܡܝܬܐ ܕܙܘܕܐ ܡܢ ܚܕ ܫܢܬܐ ܫܘܪܝܬܐ ܝܠܗ، ܕܩܘܪܒܐ ܕ10,000 ܟܬܒ̈ܐ ܩܕܝܫ̈ܐ ܒܠܫܢܐ ܐܬܘܪܝܐ ܦܝܫܐ ܝܢܐ ܛܒܝܥܐ، ܩܕ ܦܝܫܝ ܦܪܝܣܐ ܓܘ ܟܠܗ ܡܪ̈ܥܝܬܐ ܕܥܕܬܐ ܕܡܕܢܚܐ ܟܬܝܒ̈ܐ. ܘܐܗܐ ܝܨܝܦܘܬܐ ܗܠܒܬ ܒܐܬܝܐ ܝܠܗ ܩܕܡܝܬܐ ܡܢ ܚܡ ܩܕܝܫܘܬܐ ܕܦܛܪܝܪܟܐ ܩܐ ܒܪܒܙܬܐ ܕܗܡܙܡܢ ܕܐܠܗܐ ܓܘ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܕܐܘܡܬܢ ܐܬܘܪܝܬܐ. ܗܪ ܗܕܟ ܡܢ ܡܫܬܐܠܢ̈ܐ ܕBible Society ܩܕ ܐܗܐ ܥܒܕܐ ܓܘܪܐ ܩܡ ܠܗܘܢ ܒܝܗ. ܐܕܝܘܡ ܩܒܘܠܐ ܝܘܚ ܒܫܝܢܐ ܠܩܫܝܫܐ Emilio Reyes، ܕܝܠܗ ܚܕ ܡܢ ܡܫܬܐܠܢ̈ܐ ܡܕܒܪܢܐ ܕABS، American Bible Society، ܘܗܪ ܚܬܢ ܙܐ ܢܕܝܐ ܟܐܦܢܪ ܩܕ ܝܠܗ ܐܘܦ ܐܝ ܚܕ ܫܘܦܐ ܕܡܫܬܐܠܢܘܬܐ ܐܝܬ ܠܗ، ܗܠܒܬ ܐܬܘܪܝܬܐ ܕܓܢܢ ܝܠܗ ܙܐ، ܩܕ ܐܗܐ ܥܒܕܐ ܓܘܪܐ ܩܘܒܠ ܠܗܘܢ ܠܦܘܬ ܒܥܘܬܐ ܕܩܕܝܫܘܬܐ ܕܦܛܪܝܪܟܐ ܘܠܦܘܬ ܣܢܝܩܘܬܐ ܕܒܢܝ̈ ܥܕܬܢ ܘܐܘܡܬܢ ܓܘ ܟܠܗ ܬܒܝܠ. ܒܫܡܐ ܕܩܕܝܫܘܬܐ ܕܦܛܪܝܪܟܐ ܩܒܘܠܐ ܝܘܢ ܒܫܝܢܐ ܘܩܘܒܠܛܝܒܘܬܐ ܡܩܪܘܒܐ ܝܘܚ ܩܐ ܕܐܗܐ ܦܘܠܚܢܐ. A few words of English. In the name of His Holiness Mar Denxa the Fourth Catholicos, Patriarch of the Assyrian Church of the East, this morning I would like to welcome the Reverend Emilio Reyes and our dear sister, Mrs. Nadia Kavner of the American Bible Society, who have, in an effort to promote the reading and knowledge of the Word of God, the Holy Scriptures, among the Assyrians, and to further that promotion, 10,000 copies of the Holy Scriptures in the modern Assyrian tongue have been printed by the efforts of the American Bible Society, in accord with the request of His Holiness the Patriarch for the benefit of the Assyrian Church of the East worldwide. On behalf of His Holiness, I would like to thank you, Reverend Reyes, and our dear sister Nadia, for the efforts you put forth. And after a few words from Emilio, His Holiness has a gift for both of you. Thank you. Yes. Let's see. ܩܕܡܬܘܟܘܢ ܒܪܝܟܬܐ. Your Holiness, Mar Dinkha the Fourth, Bishop Mar Awa Royal, Miss Nadia Kavner, and distinguished guests. I bring greetings from Dr. Lamar Vest, President and Chief Executive Officer of American Bible Society, as well as the Board of Trustees. The mission of American Bible Society is to make the Bible available to every person in the world in a language they can understand and at a price they can afford, so everyone can experience the life-changing message of the gospel. Our vision is that the whole earth is covered someday by the Word of God as the waters cover the sea. The publication of this Bible took approximately a little over a year. It all started with Nadia Kavner, who called our office and said, "My people need the Bible." And, you know, when a board member speaks, we all start shaking, you know? So we said, "Okay, let's see what we can do." The challenge we had was that after meeting with Bishop Mar Awa Royal and agreeing on which Bible to publish, the Bible was not available electronically. We had to recreate the Bible. We had to actually digitize the Bible. So after finally finding the Bible, and you will never guess where we found it, at the Bible Society of Korea. That's where we found the Bible. We were then able to digitize it, and working closely with the Bible Society of Lebanon and the Bible Society of Korea, now Nadia's dream is a reality. We printed 10,000 copies of the Bibles to be distributed in the USA, in Canada, in Europe, in Iraq, Iran, Syria, Lebanon. And it is a great joy to present His Holiness, the Patriarch of the Assyrian Church of the East, with a copy of the Bible. ܕܝܘܢ ܚܕ ܦܫܟܫ ܟܘܬ ܡܢܝܚ ܚܕ ܕܐܢܐ ܨܠܝܒܐ ܥܕܬܐ ܕܡܕܢܚܐ. Thank you very much, sir. Thank you. That's beautiful. That's beautiful. God bless you. In fear of making a mistake in Assyrian with my mother sitting there, so I will back up in English. But I just want you to know, Emilio, how grateful I am for all your wonderful help and truly seeing God's grace in your work. And you could see my people need these Bibles. And I'm so grateful to American Bible Society. And Bishop, none of this could have been possible without your immense day in and day out and over a year of all the great support that you gave us to make this happen. And Mom, none of this would be possible if you don't push me. You always tell me, "Do more for our people," and I'll continue to honor that. I love you. ܬܡܐ ܕܐܡܪܘܬܐ ܩܕܝܫܘܬ ܦܛܪܝܪܟܐ ܡܢ ܒܬܪ ܚܘܬܡܐ ܕܪܙܐ ܩܕܝܫܐ 100 ܣܚܝܬ̈ܐ ܒܬ ܒܪܒܙ ܠܗܘܢ ܐܝܟ ܒܘܪܟܬܐ ܒܝܗܒܠ ܠܗܘܢ ܩܐ ܦܪ̈ܨܘܦܐ ܕܝܢܐ ܦܝܫܢ̈ܐ ܓܘ ܥܘܡܪܐ. ܐܢ 100 ܩܕܡܝ̈ܐ، ܐܝܟ ܕܐܡܪܝ، are the lucky ones، ܐܢ ܐܚܪ̈ܢܐ ܐܚܪ̈ܢܐ ܒܬ ܡܫܟܚܝܬܘܢ ܠܗܘܢ ܓܘ ܥܘܡܪ̈ܢܐ ܒܬܪ ܗܕܟ. ܒܣܝܡܐ ܪܒܐ. ܐܕܝܐ ܒܬ ܚܨܚ ܚܘܣܝܐ ܟܠ ܚܕ ܡܘܕܝ ܒܠܒܗ ܠܐܠܗܐ، ܩܕ ܩܪܒܢܚ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܡܫܦܥ ܩܬܘܟ ܡܪܚܡܢܘܬܐ، ܡܫܦܥ ܡܪܝ ܚܢܢܬܐ ܕܒܣܝܡܘܬܘܟ، ܚܘܒܘܟ ܥܠ ܕܐܢܝ ܪ̈ܓܘܬܐ ܚܘܕܡܝܬܘܟ، ܫܚܠܦ ܠܗܘܢ ܒܚܝܘܬܐ ܡܚܕܬܐ ܕܡܢܕܪܫ ܚܝ̈ܐ ܕܬܝܒܘܬܐ، ܚܕܬ ܓܘܝܗܝ ܪܘܚܘܟ ܩܕܝܫܐ ܦܝܫܝ ܚܬܝܡ̈ܐ ܒܝܠܝܘܢ ܦܘܪܩܢܐ، ܕܟܝ ܠܗܘܢ ܒܚܢܢܘܟ ܡܢ ܟܠ ܛܡܐܘܬܐ ܕܒܣܪܐ ܘܕܪܘܚܐ، ܡܩܘܝ ܗܝܒܝ ܕܗܝܡܢܘܬܐ ܦܝܫܬܐ ܫܦܩܬܘܟ، ܛܪܕ ܕܘܒܪ̈ܐ ܒܓܕܘܬܐ ܕܙܕܝܩܘܬܐ، ܒܣܡ ܠܗܘܢ ܥܡ ܩܕܝܫ̈ܐ ܡܠܟܘܬܘܟ، ܡܩܘܝ ܗܝܒܝ ܕܗܝܡܢܘܬܐ ܣܝܡ ܒܪܝܐ، ܒܘܣܡܐ ܕܪ̈ܙܐ ܡܚܣܢ̈ܐ ܡܚܠܠ ܠܗܘܢ ܦܝܕ ܪ̈ܚܡܘܟ، ܩܕ ܢܛܪܝ ܦܘܩܕܢܘܟ ܡܟܡܠܝ ܪܙܝܘܟ، ܡܘܕܘܝܐ ܒܠܣܚܬܐ ܡܫܒܚ ܫܡܘܟ ܩܕܝܫܐ ܡܪܐ ܕܟܠ، ܗܪ ܫܒܘܚ ܘܚܘܙܐ ܠܥܠܡ ܥܠܡܝܢ. ܐܡܝܢ. ܟܠܢ ܐܚܝܢ ܠܝܠܝܢ ܕܘܝܐ ܕܡܘܗܒܬܐ ܕܛܝܒܘܬܐ ܕܪܘܚܐ ܕܩܘܕܫܐ. ܩܪܝܒܢܢ ܘܫܬܘܝܢܢ ܘܫܬܘܬܦܢܢ ܡܣܒܬ ܕܪ̈ܙܐ ܐܠܝܢ، ܫܒܝܚ̈ܐ ܘܩܕܝܫ̈ܐ ܘܡܚܝܢ̈ܐ ܘܐܠܗܝ̈ܐ. ܢܘܕܐ ܟܠܢ ܚܕ ܘܢܫܒܚ ܠܐܠܗܐ ܝܘܢ. ܫܘܒܚܐ ܠܥܠܡܐ ܘܥܒܕܐ ܢܬܡܠܐ. ܨܠܝ ܫܠܡܐ ܥܡܢ. ܝܐ ܡܪܝ ܒܟܠ ܝܘܡܝܢ، ܝܐ ܡܪܝ ܒܟܠ ܝܘܡܝܢ، ܙܕܥ ܒܟܠ ܙܒܢܝܢ، ܫܘܐ ܒܟܠ ܫܘܐ، ܡܘܕܐ ܠܡܣܓܕ ܠܡܫܒܚ ܡܫܚܕ ܪܒܘܬܟ. ܐܫܝ ܕܡܐ ܒܛܝܒܘܬܐ ܠܚܝܪ ܒܚܝܪ ܫܡܥܘܬܝ، ܕܡ ܪܘܚܢ ܫܡܥ ܟܘܢ ܘܪܙ ܒܘܬ ܫܬܦܘܢ ܩܐ ܚܠܝܘܬ ܒܣܡܘܢ. ܩܐ ܫܘܓܐ ܘܬܘܕܝ ܬܪܒܝܬܐ ܢܣܩܘܢ ܒܚܘܕ ܡܪܐ ܕܟܠ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܫܝܚܐ ܐܠܗܢ ܡܪܢ ܡܠܟܢ ܘܦܪܘܩܢ ܡܚܝܢ ܫܒܘܩ ܕܚܨܢ ܕܛܝܒܘܬܐ ܘܪ̈ܚܡܐ ܘܫܒܝܠܐ ܡܣܘ ܦܪܘܩ ܕܒܝܢ ܩܕܝܫ ܟܠ. ܘܢܬܠܢ ܫܦܠ ܦܘܫܢ ܘܡܢ ܘܥܒܕܢ ܘܣܘܪܢܝܢ. ܢܝܠܐ ܡܪܐ ܘܢܗܪ ܕܫܩܠ ܫܩܠܝܢܐ ܘܙܕ ܚܘܒܐ ܘܫܒܘܩܢ ܕܚܛܝ̈ܐ. ܘܠܨܒܪܐ ܪܒܐ ܕܩܡ ܒܝܬܘ ܚܝܐ ܩܕܡ ܟܠ ܫܡܐ ܟܠ ܫܡܐ ܩܕܡ ܛܝܒܘܬܐ ܘܪ̈ܚܡܐ ܠܥܠܡܝܢ ܐܡܝܢ. ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ، ܩܕܝܫ، ܩܕܝܫܐ ܐܒܘܢ ܕܒܫܡܝܐ. ܕܡܠܐ ܫܡܝܐ ܘܐܪܥܐ ܪܒ ܫܘܒܚܟ، ܥܠ ܐܢܫܐ ܩܐ ܠܟ ܩܕܝܫ، ܩܕܝܫ، ܩܕܝܫܐ. ܐܒܘܢ ܕܒܫܡܝܐ ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢ ܕܒܫܡܝܐ ܗܘ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝܢ ܐܝܟܢ ܕܐܦ ܚܢܢ ܫܒܩܚ ܠܚܝܒܝܢ. ܘܠܐ ܐܡܝܢ، ܐܡܝܢ ܐܡܪܢ ܠܘܟܘܢ، ܟܠ ܕܠܐ ܦܪܫܐ ܕܝܢ ܒܝܡ ܩܘܝܢ ܢܒܝ ܘܢܩܒ ܒܚܪܒܐ ܘܕܝܢܐ ܠܐ ܐܬܝ، ܐܠܐ ܫܕܝ ܠܗ ܡܢ ܡܘܬܐ ܠܚܝܘܬܐ ܠܥܠܡ. ܗܘ ܕܝܢ ܘܠܚ ܫܘܪ ܢܛܪ ܩܝܡܐ ܘܙܗܐ ܠܥܡܢ، ܕܬܘܬ ܒܣܡ ܒܚܛܪ ܙܫܘ ܩܕܝܫ̈ܐ ܘܚܝܢܐ ܘܐܠܗܝ̈ܐ، ܘܢܝܫܐ ܚܝ ܨܠܝܒܐ ܡܪܢ ܐܝܬܝ ܘܚܬܝܡܐ ܘܢܛܝܪܐ ܒܟܠ ܚܝܟ ܣܝܒ ܚܝܐ، ܗܫܐ ܘܚܘܙܐ ܘܠܥܠܡ ܐܡܝܢ. ܐܠܗܐ ܩܒܠ ܩܘܪܒܢܘܟܘܢ، ܐܠܗܐ ܒܪܟ ܠܘܟܘܢ، ܐܕܝܐ ܚܐܪܘܬܘܢ ܘܐܙܕܘܬܘܢ. ܟܡܐ ܦܨܝܚܐ